ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܗܝ ܕܒܬ ܗܘܐ ܠܢ ܓܘܗ ܚܕܐ ܚܕܪܬܐ، جولة، ܓܘ ܥܠܡܐ ܕܚܘܦܛ̈ܐ ܡܕܝܢܝ̈ܐ، النشاطات المدنية، ܓܘ ܥܠܡܐ ܕܓܠܝܘܢܘܬܐ ܘܝܘܕܥܐ، الصحافة والإعلام، ܓܘ ܥܠܡܐ ܕܬܘܢܝܬܐ ܘܫܥܪ̈ܐ، ܡܚܪܐ، القصة والشعر، ܟܕ ܐܪܚܢ ܝܠܗ ܡܚܦܛܢܐ ܡܕܝܢܝܐ، الناشط المدني، ܘܥܒܘܕܐ ܓܘ ܚܩܠܐ ܕܓܠܝܘܢܘܬܐ ܘܝܘܕܥܐ، ܘܐܦ ܡܚܘܪܐ ܘܡܬܢܝܢܐ، شاعر وقاص، جميل الجميل. ܒܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ، ܡܚܦܛܢܐ ܘܡܚܘܪܐ ܡܝܩܪܐ ܒܐܗܐ ܣܘܕܐ ܕܝܠܢܝܐ. ܒܫܝܢܐ ܘܫܠܡܐ ܒܓܘܟܘ، ܒܡܕܝܢܬܐ ܕܝܠܗ ܡܩܘܕܫܬܐ ܒܝܬ ܕܝܕܗ ܒܚܕܝܕܐ. ܪܒܐ ܒܫܝܢܐ. ܐܢ ܡܓܪܒܚ ܡܬܪܓܡܚ ܠܗ ܫܡܐ ܕܡܝܩܪܘܬܘܟ ܠܣܘܪܝܬ، ܝܐ جميل الجميل، ܡܐ ܒܗܘܐ؟ ܝܥܢܝ ܫܦܝܪܐ ܕܫܦܝܪܐ، ܝܢ ܙܗܝܐ ܕܙܗܝܐ؟ ܫܡܐ ܒܣܝܡܐ ܝܠܗ. ܗܐ، ܒܣ ܐܚܢܢ ܒܣܘܪܝܬ ܠܝܬܠܢ ܐܠ، ܝܥܢܝ ܫܦܝܪܐ، ܫܦܝܪܐ. ܐܘ ܙܗܝܐ ܘܙܗܝܐ. ܪܒܐ ܒܫܝܢܐ. ܒܫܝܢܐ ܘܟܐ. ܐܝܟ ܕܐܡܝܪܝ ܓܘ ܕܐܗܐ ܡܢܗܪܬܐ ܠܫܪܚ ܓܘ ܫܘܪܝܐ، ܡܝܩܪܘܬܘܟ ܝܘܬ ܥܒܘܕܐ، ܝܥܢܝ ناشط وفعال ܒܝܬܝܪ ܡܢ ܚܕ ܓܓܠܐ، في أكثر من مجال. كناشط مدني، ܡܚܦܛܢܐ ܡܕܝܢܝܐ، ܘܒܬܪ ܗܕܟ ܒܐܬܚ ܠܡܠܘܐܐ ܕܓܠܝܘܢܘܬܐ ܘܝܘܕܥܐ، ܘܒܬܪ ܗܕܟ ܬܘܢܝܬܐ ܘܡܚܪܐ. ܩܐ ܒܘܬ ܗܕܟܐ ܒܫܘܪܝܐ ܒܥܝܢ ܡܢ ܡܝܩܪܘܬܘܟ ܚܕܐ ܡܢܗܪܬܐ، ܚܕ شرح، ܚܕ توضيح، ܒܕܐܢܝ ܓܓܠ̈ܐ، ܒܕܐܢܝ مجالات ܕܝܘܬ ܡܚܦܛܢܐ ܓܘܝܗܝ، ܚܒܪ ܕܘܟܢܐ ܘܐܢܐ ܡܕܟܪܢܘܟ. ܟܠ ܕܚܠܨܬ ܡܢܗ ܡܫܢܚ ܠܗܘ ܕܒܬܪܐ. ܗܪ ܐܢܐ ܡܫܢܢ ܒܓܢܝ. ܐܢܐ ܫܡܝ جميل ܝܠܗ، ܡܢ ܡܕܝܢܬܐ ܕܢܝܢܘܐ ܒܚܕܝܕܐ. ܪܒܐ ܒܫܝܢܐ. ܒܫܝܢܐ ܒܓܘܟܘ. ܝܥܢܝ ܐܢܫܐ عادي ܝܘܢ ܘܠܝܬ ܗܘܐ ܠܝ أي تأثير. ܩܡ ܠܢ ܒܚܕ ܒܝܬܐ ܥܬܝܩܐ، ܝܘܡܐ ܐܝܬ ܗܘܐ ܠܢ ܐܟܠܐ ܘܝܘܡܐ ܠܝܬ ܗܘܐ ܠܢ ܐܟܠܐ، كل الشعب العراقي عاش ܠܗ ܗܕܟ، وخاصة ܣܘܪ̈ܝܐ. ܘܒܘܫ ܟܦܠܚܢ ܡܢ ܘܐܢܐ ܙܥܘܪܐ، عمري 6 ܫܢ̈ܐ، ܟܡܙܒܢܢ ܗܘܐ ܓܝܓܝܪ. ܘܒܬܪ ܝܠܝ ܠܓܘܩܐ، ܘܒܬܪ ܓܘܩܐ ܝܠܝ ܠܡܕܪܫܬܐ، ܘܡܕܪܫܬܐ ܙܠܝ ܠجامعة. ܒܬܪ سقوط 2005، ܚܙܐ ܠܝ ܪܘܚܝ إنه ܒܥܝܢ ܟܬܒܢ. فܐܕܝ أول انطلاقة ܚܕܐ ܠܝ ܗܘܐ ܠܗ إنه ܕܟܬܘܢܐ، لأن ܫܥܝܪܝ ܒظلم، ܫܥܝܪܝ إنه ܐܚܪܢܐ ܐܝܬ ܚܘܓܬܐ، ܐܢܐ ܠܝܬ ܠܝ ܚܘܓܬܐ. ܐܢܐ ܟܛܥܢܢ ܗܘܐ ܟܢܛܐ ܐܡܝ ܚܝܛܐ ܗܘܐ ܠܗ ܡܢ ܓܘܢܝܐ ܕܩܡܚܐ. ܟܛܥܢܢ ܗܘܐ ܠܗ ܠܚܨܝ ܘܟܙܐ ܗܘܐ ܠܝ ܠܡܕܪܫܬܐ ܒܓܘܗ. فܡܢ ܕܐܟܐ ܒܕܐ ܠܝ ܚܕ ܡܢܕܝ إنه ܐܡܝܪܝ لازم ܕܟܬܘܢܐ ܐܢܐ، ܝܥܢܝ حتى كان ܒܐܝܩܪܐ ܝܠܗ ܐܢܫ̈ܐ، ܠܐ ܒܐܝܩܪܐ ܝܠܗ ܐܢܫ̈ܐ، ܒܣ ܐܝܒܝ ܕܡܡܛܝܢܐ ܡܕܬ ܠܝ ܐܢܐ. ܗܕܝ كخطوة أولية، ܐܢܫܐ ܙܥܘܪܐ ܩܝܡܐ بريء، ܠܐ ܟܐ ܝܕܥ ܟܘ ܡܢܕܝ ܒܥܒܕܐ ܥܠܡܐ. ܒܬܪ، ܝܥܢܝ ܙܠܝ ܠجامعة، حالة ܕܐܝ ܥܠܝܡܐ إنه ܟܙܠ ܠجامعة ܕܝܠܦ. فܙܠܝ ܐܢܐ ܘܟܝܕܥܝܬܘܢ ܟܠܝܟܘܢ ܕܐܟܝ ܗܘܐ ܠܗ موصل، ܕܐܟܝ ܗܘܐ عراق، ܡܐ أوضاع ܗܘܐ ܠܗ ܓܝܫܝ. فܡܢܕܝ ܕܟܡܫܒܩ ܠܝ إنه ܕܒܕܢ ܕܡܫܪܢ، ܝܥܢܝ بنشاط مدني ܬܡܐ ܝܗܘܐ. ܒܕܐ ܠܝ ܚܙܝܢܐ إنه ܩܝ مثلا ܐܢܫ̈ܐ ܚܝܠ ܡܢ ܬܡܐ، ܡܢ موصل، ܡܢ ܚܕ ܡܕܝܢܬܐ ܕܝܢܐ تابعة ܠنينوى، ܠܦ ܕܡܥܒܪܝ عن آراء ܕܝܬ. فܡܫܘܪܐ ܠܝ إنه ܟܡܒܩܪܢ، ܩܪܢ، ܓܐܠܢ، بعد ܒܗܘ وقت internet صعبة ܝܗܘܐ، ܓܐܠܢ Google ܟܬܒܢ. ܡܢ ܕܐܟܐ ܡܫܘܪܐ ܠܢ ܐܢܐ ܘܚܕ ܚܘܪܝ ܡܢ منظمة دولية ܝܠܗ، ܡܢܛܩܣܬܐ ܫܡܗ ICS، ܚܕ ܡܢ أمريكا ܝܠܗ. فܥܒܕ ܗܘܐ ܠܢ ܚܕ لقاء ܡܢ رئيس جامعة الموصل، ܕܦܠܚܚ ܘܡܫܪܚ إنه بتوعية بطلاب، ܕܠܝܡܚ ܕܥܒܕܚ ܚܕ ܫܝܢܐ ܘܫܠܡܐ بين طلاب ܣܘܪ̈ܝܐ، طلاب ܕܝܣܢܝ̈ܐ، طلاب ܥܪ̈ܒܝܐ. فܗܕܝ ܟܐ ܗܘܐ ܠܗ أول نقطة انطلاق ܚܕܐ ܠܝ. وبعدين ܡܫܘܪܐ ܠܝ إنه ܟܦܪܣܢ ܡܫܘܚܝܬ̈ܐ ܕܝܕܝ بمجلات الجامعة، بمواقع الجامعة. فܗܕܝ كأول انطلاقة ܚܕܐ ܠܝ ܗܘܐ ܠܗ إنه ܒܕܐ ܠܗ ܡܢ ܩܡܝ جامعة. وبعدين ܐܝܬ ܗܘܐ ܠܝ ܚܕ ܟܡܝܠܐ، ܐܚܪܬܐ مرحلة ܗܝ مرحلة جامعة ܗܘܐ ܠܗ ܕܟܡܐ ܗܘܐ ܠܝ ܫܕܡܚ ܚܕܐ ܐܘܪܚܐ ܚܕܬܐ، إنه ܕܐܝ ܒܬ ܦܠܚܢ ܒܘܫ ܚܝܠ مجالات، ܝܥܢܝ ܠܐ ܒܣ ܚܕ مجال. فܗܪ ܗܕܟ إنه ܒܘܫ ܟܫܩܠܢ ܟܬܒܐ ܡܢ مكتبة، ܚܙܐ ܠܝ إنه ܟܬܒܐ ܟܒܢܐ ܐܢܫܐ. ܚܙܐ ܠܝ إنه ܟܬܒܐ ܐܗܘ ܢܫܪ ܫܠܡܐ. ܚܙܐ ܠܝ إنه ܟܬܒܐ ܟܫܒܩ ܠܗ ܕܐܢܫܐ إنه ܕܡܬܚܡܢ، إنه ܬܐ ܒܬ ܕܪܚܫ 10 خطوات، ܐܘ 10 ܦܪ̈ܣܘܝܬܐ ܒܘܫ ܕܠܩܕܡܐ، لأن ܟܬܒܐ ܐܗܘ ܟܒܢܝ ܠܗ ܕܐܢܫܐ. فܡܫܘܪܐ ܠܝ ܩܪܢ ܟܬܒܐ ܡܢ مكتبة ܘܒܕܝܗ قصة معلومات ܕܝܕܝ، ܝܥܢܝ ܐܢܐ ܟܬܟܪܢ إنه ܚܒܪ̈ܘܬܝ ܟܙܘܠ ܠܗ ܟܚܠܝ ܗܘܘ ܒمركز طلابي، ܐܢܐ ܠܐ ܟܙܘܠܝ ܟܚܠܢ ܗܘܐ ܡܢܗ. ܟܦܢܢ ܗܘܐ، ܓܠܝܡܢ ܗܘܐ ܐܢܝ ܦܠܣ̈ܐ ܘܟܙܘܠܝ شارع نجفي، ܟܙܘܠܝ ܟܙܒܢܢ ܗܘܐ ܟܬܒ̈ܐ ܘܟܡܬܝܢ ܗܘܐ. حتى ܚܕܐ ܓܗܐ للطرفة ܗܕܝ، ܒܒܝ ܟܐ ܐܡܝܪܝ ܡܝܢܐ ܐܢܝ ܟܬܒ̈ܐ ܕܡܝ ܟܡܬܬ ܐܢܝ ܟܬܒ̈ܐ، لأن ܐܚܢܝ ܠܝܬ ܗܘܐ ܠܢ مكتبة ܒܒܝܬܐ، وحتى ܒܒܓܕܝܕܐ ܠܝܬ ܗܘܐ ܐܢܝ مكاتب إنه ܟܫܒܩܝ ܗܘܐ ܚܕ ܩܪܐ. فܟܡܐ ܡܢܝܗܝ ܐܢܝ ܟܫܒܩܝ ܠܝ ܕܝܕܥܢ ܡܐ ܐܝܬ ܒܐܕܐ ܥܠܡܐ، ܕܡܫܪܟܢ تجارب، ܕܚܢ ܕܩܪܝܢ تجارب. معرفة. ܗܐ، فܡܢ ܕܐܟܐ ܝܥܢܝ ܗܕܝ انطلاقة ܝܗܘܐ ܠܗ، وبعدين ܡܫܘܪܝ ܠܝ ܒ2009 ܘ2010 إنه ܐܢܝ نشاطات ܕܝܕܝ ܟܡ ܟܬܦܢ، خاصة ܗܝܓܗ ܕܡܫܘܪܝ ܠܝ ܒܬܚܡܠܬܐ ܕܒܢܚ ܚܕ منتدى، إنه ܗܕܐ ܕܠܐܝܡ ܟܠܝܗܝ ܐܢܫ̈ܐ ܕܐܝܬ ܒܢܝܢܘܐ. منتدى ܒܓܕܝܕܐ. منتدى ܒܓܕܝܕܐ. ܒܐܬܢܐ، ܗܐ. ܒܐܬܢܐ. ܗܕܝܐ ܡܢ ܕܐܝܐ ܡܢܗܪܬܐ، ܚܙܐ ܠܗ ܚܙܝܢ̈ܢ ܚܒܝܒ̈ܐ ܘܚܙܐ ܠܝ ܐܦ ܐܢܐ ܓܘ ܙܥܘܪܘܬܘܟ ܘܥܠܝܡܘܬܐ، طفولة وشباب، ܐܝܬ ܗܘܐ ܠܘܟ ܚܕ نوع من المعاناة، ܐܝܒܝ ܐܡܪܢ. ܐܝܐ ܡܘܒܪܐ ܠܗ ܘܠܕܬ ܓܘܘܟ ܒܥܝܬܐ رغبة ܕܟܬܒܬ. ܐܢ ܫܥܪܐ ܐܢ ܬܘܢܝܬܐ. ܒܬܪ ܗܕܟ ܓܘ ܡܫܩܠܐ ܕܒܝܬ ܨܘܒܐ، المرحلة الجامعية، ܚܙܐ ܠܘܟ ܚܕܟܡܐ ܐܝܟܢܘ̈ܬܐ، ظروف، أحوال، ܡܘܥܒܕ ܠܘܟ ܕܗܘܬ ܡܚܦܛܢܐ ناشط ܓܘ مسألة حقوق الإنسان، ܙܕܩܐ ܕܒܪܢܫܐ. ܘܒܬܪ ܗܕܟ ܕܐܟܝ ܗܘܐ ܠܗ ܛܘܘܪܐ ܒܐܬܚ ܠܗ ܓܘ ܕܐܘܐ ܣܘܕܐ، ܢܝܚܐ ܒܢܝܚܐ. ܓܘ ܚܩܠܐ ܕܓܠܝܘܢܘܬܐ ܘܝܘܕܥܐ، صحافة وإعلام، ܕܐܟܝ ܡܫܘܪܐ ܠܘܟ؟ ܝܗܘܐ ܣܢܝܩܘܬܐ، حاجة، ܝܗܘܐ ܒܥܝܬܐ، رغبة، ܘܡܘܕܝ ܝܗܘܐ ܐܢ مجالات ܕܡܚܘܦܛܐ ܓܘܗ؟ ܝܥܢܝ ܐܢܐ ܡܫܘܪܐ ܠܝ ܒܟܬܒܐ بصحافة، ܝܥܢܝ ܐܝܬ ܗܘܐ جرايد ومجلات كنشر مقالات وقصائد. ܕܐܡܢ ܝܘܚ بعدين ܡܫܘܪܐ ܠܝ ܟܦܠܚܢ ܒܗܕܐ مجال. ܐܝܬ ܗܘܐ جرايد ومجلات ܒܒܓܕܝܕܐ. فܟܢܫܪܢ، ܚܙܐ ܠܝ إنه ܐܝܬ ܠܝ قابلية ܕܟܬܒܢ، فܡܫܘܪܐ ܠܝ ܒܟܬܒܐ، ܡܫܘܪܐ ܠܝ بجريدة نينوى الحرة ܘܢܝܫܐ، ܠܝܬ ܗܘܐ ܠܗ ܙܘܙ̈ܐ ܬܝܒܝܐ كمتطوع ܫܕܡܚ. بعدين ܡܫܘܪܐ ܠܝ ܦܠܚܢ ܡܢ موصلية كمقدم برامج، لكن ܩܢܝܬܐ فضائية الموصلية. ܗܐ. فܐܝܬ ܗܘܐ تهديد ܕܐ إعلاميين ܘܕܐܢܝ ܕܟܦܠܚܝ ܗܘܘ بمجال الإعلام وصحافة. فܟܡ ܗܕܕܝ ܠܝ ܐܢܐ، ܐܝܬ ܗܘܐ ܠܝ ܚܕ ܚܒܪܐ ܝܥܢܝ، ܠܐ ܟܬܚܪܢܝ، ܒܣ ܒܕ ܕܪܝܢ ܫܠܡܝ ܒܗܕܐ برنامج، ܟܡ ܐܡܝܪܝ ܪܚܘܩ، لأن ܐܝܬ ܫܡܢ̈ܐ ܟܐ ܢܗܘܝ ܠܢ ܝܢܐ، ܠܐ ܐܝܟܢܘ̈ܬܐ ܦܠܚܝ. ܒܬܪ ܡܦܠܛܐ ܛܟܣܐ ܠܐ ܝܗܘܐ ܪܒܐ ܫܠܝܐ، ܐܝܬ ܗܘܐ ܫܓܘܫܝܐ. بعدين ܒܘܫ ܟܦܠܚܢ ܟܢܫܪܢ ܝܥܢܝ ܒعنكاوا كوم. عنكاوا كوم ܟܐ ܝܗܘܐ ܡܢܕܝ رمزي. شوفة على الإنترنت، عنكاوا كوم. وبعدين ܒܚܕ موقع ܫܡܗ ويكيليكس بغداد، ܐܡ ܒܘܫ ܟܦܠܚܢ، ܝܥܢܝ ܟܦܠܚܢ ܗܘܐ ܟܥܒܕܢ تقرير صحفي ܬܫܪܪܐ، ܟܐ ܝܗܘܐ ܠܝ 10,000 ܠܟܠ ܬܫܪܪܐ. فܟܡܬܢ ܗܘܐ ܟܙܘܠܝ ܟܥܒܕܢ ܗܘܐ مقابلات. ܗܕܝ ܟܐ بدايتي إنه ܕܡܫܓܠܢ صحافة، ܡܒܬܪ ܡܕ ܢܫܝܪܝ ܫܘܚܝܬܝ ܘܡܕ مقالات ܕܝܕܝ، إنه ܟܡ ܝܗܘܐ ܠܝ فرصة إنه ܕܟܬܒܢ بإعلام وصحافة. لأن ܗܘ ܕܟܦܠܚ بأدب ܘܒܬܘܢܝܬܐ ܘܒܟܬܒܐ ܘܒܩܪܝܐ، ܗܘ ܕܗܘܝ ܠܗ ܚܕ ܘܪܝܕܐ إنه ܕܦܠܚ ܒܗܕܐ مجال. فܗܕܐ مجال ܕܝܕܝ ܡܫܘܪܐ ܠܝ ܝܥܢܝ ܒ2011 ܕܦܠܚܢ ܒܗܕܐ مجال صحافة. ܗܝܓܗ ܕܒܥܝ ܠܝ ܡܫܓܠܢ بإعلام، ܕܟܡ ܐܡܪܢ أول تجربة ܚܕܐ ܠܝ ܡܢ موصلية، ܠܐ ܡܛܘܠܐ ܬܪܝ ܝܘܡܬ̈ܐ، ܝܘܡܐ ܕܬܠܬܐ، ܩܛܠ ܗܘܐ ܠܗ ܚܕ ܚܒܪܢ ܝܥܢܝ ܠܐ ܡܚܣܝ ܠܗ، ܫܡܗ علاء ܡܢ ܣܘܪ̈ܝܐ ܕܡܘܨܠ ܝܗܘܐ، ܟܡ ܫܓܠ ܗܘܐ أيضا موصلية. ܚܢܐ ܚܒܪܢ ܟܡ ܐܡܝܪܝ ܠܐ ܦܠܚܬ، ܘܠܐ ܦܠܚ ܗܘܐ ܠܝ ܝܥܢܝ. ܗܕܝ تجربة ܠܐ ܟܡ ܓܪܒܢ. ܐܝܬ ܗܘܐ خطورة ܒܕܐܗܐ قاعدة ܟܐ ܗܘܐ ܠܗ مسيطرة ܠموصل. ܪܒܐ ܨܦܝܝ. ܗܕܝܐ، ܒܬܪ ܡܐ ܕܡܫܘܪܐ ܠܗܘܢ ܟܬܝܒ̈ܬܐ ܕܡܝܩܪܘܬܘܟ، ܝܥܢܝ مؤلفات ܕܝܘܟ، ܐܡܘܪ ܐܡܪܚ ܝܥܢܝ ܬܘܢܝܬ̈ܐ، قصص، ܡܘܫܚܬ̈ܐ، ܫܩܠܐ ܫܘܦܐ، ܘܪܕܐ ܠܘܟ، ܚܙܐ ܠܘܟ ܒܐܕܝ ܐܘܪܚܐ. أكيد، ܡܫܘܬܦܐ ܝܘܬ ܓܘ ܚܕ ܡܢܝܢܐ ܡܢ ܥܕܥܐܕ̈ܐ ܘܚܫܒܢ ܘܚܕ ܡܢܕܝ ܟܝܢܝܐ ܝܠܗ ܕܗܘܬ ܩܢܝܐ، ܝܥܢܝ حققت ܚܕܟܡܐ ܢܨܚܢ̈ܐ، نجاحات وإنجازات ممكن ܐܡܪܚ ܠܗܘܢ. ܐܢ ܐܝܒܘܟ ܡܢܗܪܬ ܠܢ ܒܘܬ ܡܘܕܝ ܗܘܐ ܐܢ ܡܫܘܬܦܝܬ̈ܐ ܪ̈ܫܝܐ، ܝܥܢܝ أبرز المشاركات، أهم المهرجانات، ܘܡܘܕܝ ܕܩܢܝܐ ܡܢ ܢܨܚܢ̈ܐ، إنجازات، ܐܢ ܗܘܝ ܕܫܢ̈ܐ، هدايا، جوائز، شهادات. ܗܐ، ܐܢܐ ܡܫܘܪܐ ܠܝ ܐܟܐ بجامعة الموصل ܐܝܬ ܚܕܐ جائزة، جائزة الفنون الإبداعية، فأول مشاركة ܝܗܘܐ ܠܗ ܚܕܐ ܠܝ. ܩܪܐ ܠܝ ܡܫܘܚܬܝ ܒܣ ܠܐ ܟܣܒ ܠܝ، لأن بدايات ܕܝܕܝ ܗܘܐ ܠܗ ܗܕܝ ܒ2008. بعدين ܡܫܘܪܐ ܠܝ ܠܒܓܕܕ، ܒ2009 ܘ10 ܘ11 ܘܗܠ ܗܕܝܐ، ܝܥܢܝ، مهرجان جواهري، ܝܥܢܝ، ܥܕܥܐܕܐ ܕجواهري، ܥܕܥܐܕܐ ܕجواهريون، ܥܕܥܐܕܐ ܕܡܪܒܬ، ܥܕܥܐܕܐ ܕمصطفى جمال الدين ܒܢܨܪܝܐ، ܥܕܥܐܕܐ ܕܥܠܝܡ ܒܥܡܪܐ، ܒܢܝܣܢ، ܙܝܠ ܗܘܐ ܠܝ ܩܪܝ ܠܝ. ܬܡܐ ܡܢܕܝ ܕܟܡ ܒܝܢ ܚܢܘܐ ܥܕܢܐ ܡܢܘܟ ܡܚܟܝܢ عن ܐܕܐ ܥܕܥܐܕܐ ܕܡܝܣܢ، ܡܝܫܢ. ܦܙܝܠ ܠܝ ܬܡܐ، ܟܐܢ ܗܘܐ ܟܬܝܒܐ أول ܡܫܘܚܬܐ ܕܟܡ ܟܬܒܢ ܝܗܘܐ ܒܣܘܪܬ. ܟܡ ܩܪܘܢ ܝܗܘܐ ܬܡܐ. ܕܐܢ ܒܝܢ ܒܩܪܢ ܗܘܐ ܐܢ ܟܬܝܒ̈ܬܘܟ عربي، ܣܘܪܬ ܘعربي. ܟܠܗ، ܝܥܢܝ، ܟܘܕ ܡܫܘܪܐ ܠܝ ܟܠ ܡܢܕܝ ܟܐ ܗܘܐ عربي. ܒܣ ܐܟܐ ܒܡܝܫܢ، ܡܝܣܢ، ܗܝܓܗ ܕܙܝܠ ܠܝ ܩܪܝ ܠܝ ܒܣܘܪܬ، ܟܠܗ ܢܘܟܪܝ، ܗܝܓܗ ܕܩܪܝ ܠܝ ܒܣܘܪܬ، ܠܐ ܡܬܘܪܓܡ ܠܝ، ܝܥܢܝ، ܡܫܘܚܬܝ. ܫܬܝܪܝ ܐܬܝ ܚܡܫ ܫܬ فضائيات ܐܠܝ ܟܡܝܠܝ ܒܓܕܘܕ ܐܝܟ ܬܦܩܬܐ ܡܢܘܟ ܘܐܗܝ ܐܕܝ ܠܫܢܐ ܡܐܝܟܐ ܝܠܗ ܘܠܫܢܐ ܕܡܢܝ ܝܠܗ. ܦܐ ܗܝܓܗ ܕܚܙܐ ܠܝ إنه، ܝܥܢܝ، ܐܢܐ ܦܝܫ ܠܝ ܚܕ شخص مهم إنه، وبعدين ܗܝܓܗ ܕܩܪܝ ܠܝ ܘܚܙܐ ܠܝ تاريخ ܕܠܫܢܐ ܕܝܕܢ ܐܝܟܐ ܝܠܗ ܘܐܝܟܐ ܝܘܚ ܐܚܢܝ. ܚܙܐ ܠܝ إنه ܐܚܢܝ ܡܐ ܩܕ ܝܠܗ ܠܫܢܐ ܕܝܕܢ مهم ܐܟܐ بعراق. ܦܡܫܘܪܐ ܠܝ ܟܬܒܢ ܒܣܘܪܬ. ܐܝܬ ܗܘܐ ܚܕ ܬܡܐ أستاذ جامعي، ܟܡ ܐܡܪܝ ܡܐ ܝܠܗ معنى ܕܣܗܕܘܬܐ. ܝܥܢܝ شهادة، ܦܟܡ ܒܩܪܝ، ܟܡ ܐܡܪܝ ܐܢܐ ܟܝܕܥܢ إنه ܣܗܕܘܬܐ باللغة الآشورية أو اللغة السريانية، ܦܒܣ ܒܝܢܐ ܬܘܢܝܬܐ ܡܢܗ ܕܡܟܡܠܢ بحث ܕܝܕܝ. ܦܟܡ ܝܗܒܢ معنى ܕܣܗܕܘܬܐ. ܗܝܓܗ ܕܚܙܐ ܠܝ ܕܝܪܝ ܠܒܓܕܝܕܐ ܡܒܬܪ ܐܕܐ ܥܕܥܐܕܐ، ܚܙܐ ܠܝ إنه، ܝܥܢܝ، ܐܢܐ ܟܡ ܬܚܡܠܝܬܝ ܟܠܗ ܒܣܘܪܬ ܝܢܐ، ܘܟܡ ܗܡܙܡܢ ܒܣܘܪܬ، ܦܩܝܠܐ ܟܬܒܢ ܒܣܘܪܬ، ܡܫܘܪܐ ܠܝ. ܐܢܐ ܒܩܕܡܝܬܐ، ܝܥܢܝ، 5 ܫܢ̈ܐ ܟܠܗ ܒܠܫܢܐ ܥܪܒܝܐ ܟܬܒܢ ܗܘܐ. ܒܣ بعدين ܟܬܒ ܠܝ ܒܣܘܪܬ، ܟܬܒ ܠܝ ܒܣܘܪܬ ܠܐ ܟܐ ܝܕܥܢ ܡܐ ܝܠܗ ܟܝܠܘ، ܡܐ ܝܠܗ ܩܢܝܐ. ܦܐ ܩܨܐ ܩܨܐ ܒܫ ܟܬܒܚ ܚܕ نوع ܚܕܬܐ أو نمط ܚܕܬܐ، ܪܒܝ ܫܐܟܪ ܟܬܒ ܠܗ ܐܠܗ، ܐܠܗܐ ܡܢܚ ܠܗ. ܫܐܟܪ ܣܝܦܘ، ܐܠܗܐ ܡܚܣܐ ܠܗ، ܣܦܪܐ. ܢܝܢܐ ܦܠܡܣܘ ܟܬܒ ܠܗ ܐܠܗ إنه القصيدة المفتوحة أو نص مفتوح أو قصيدة نثر ܝܠܗ. ܐܝܒܢ ܡܦܠܚܚ ܠܫܢܐ ܕܓܘܫܡܐ ܘܠܫܢܐ ܕܠܚܙܐ، ܝܥܢܝ. ܐܝܒܢ ܕܠܝܡܚ ܬܪܘܬܢܝܗܝ ܘܕܟܬܒܚ ܓܘ. ܦܐ ܗܝܓܗ ܕܚܙܐ ܠܝ ܟܬܒܢ ܒܐܕܐ نوع، ܝܥܢܝ، ܚܙܐ ܠܝ ܒܘܫ ܩܪܝܒܐ ܝܠܗ ܐܠܝ ܘܒܘܫ ܩܪܝܒܐ ܠܐܢܫ̈ܐ ܕܒܓܕܝܕܐ ܘܐܢܫ̈ܐ ܕܐܢܝ ܚܢ ܡܕܝܬܐ. ܦܐ ܡܘܦܠܚ ܠܝ ܐܢܝ ܬܘܢܝܬ̈ܐ ܥܬܝܩ̈ܐ ܘܐܢܝ ܬܘܢܝܬ̈ܐ ܕܝܗܘܐ ܠܗܡܝܬܐ، ܡܚܒܝܓܐ، ܪܘܙܢܬܐ، ܒܚܫܝܡܐ، ܛܪܝܢܝܬܐ، ܦܛܘܪܬܐ، ܐܢܝ ܟܠܝܗܝ ܟܡ ܡܦܠܚܢ ܕܠܐ ܡܝܬܝ. لأن ܐܒܗ̈ܬܢ ܘܣܒ̈ܬܢ ܟܡ ܚܟܝ ܗܘܘ ܒܠܫܢܐ ܨܦܝܐ. ܐܚܢܝ ܠܫܢܢ ܦܝܫ ܠܗ ܦܠܓܐ ܠܫܢܐ ܥܪܒܝܐ ܘܦܠܓܐ. ܗܐ. ܦܐ ܗܪ ܗܕܟ ܝܥܢܝ إنه ܟܬܒ ܠܝ ܒܠܫܢܐ ܥܪܒܝܐ، ܒܣ ܗܝܓܗ ܕܙܝܠ ܠܝ ܠܥܕܥܐܕܐ ܒܡܝܣܢ، ܚܙܐ ܠܝ ܐܢܫ̈ܐ إنه ܟܡ ܝܩܪܝ ܠܫܢܝ، ܐܡܝܪܝ ܩܝ ܐܢܫ̈ܐ ܡܝܩܪܝ ܠܫܢܝ ܘܐܢܐ ܠܐ ܡܝܩܪܢ ܠܫܢܝ، لأن ܐܢܐ ܡܛܐ ܠܝ ܠمرحلة ܕجامعة ܘܠܐ ܟܐ ܝܕܥܢ ܕܐܟܝ ܓܪܣܡܝ، ܐܘܠܦ ܠܘ ܒܝܬ ܠܘ ܓܘܡܠ. ܦܡܫܘܪܐ ܠܝ ܐܢܐ ܩܪܢ ܟܬܒܚ إنه ܗܪ ܗܕܟ ܦܝܫ ܠܝ ܝܥܢܝ ܚܢܘܐ معلومات ܒܣܘܪܬ ܘܠܫܢܐ ܡܕܢܚܝܐ، ܡܥܪܒܝܐ، ܣܛܪܢܓܝܠܝ، ܘܕܐܗܐ ܡܘܠܦܢܐ ܕܠܫܢܐ ܣܘܪܝܝܐ ܝܢ ܒܥܫܝܩܐ. ܪܒܐ ܨܦܝܝ. ܕܐܢܝ ܡܢܗܪܝܬ̈ܐ ܐܚܪ̈ܝܐ ܡܢ ܕܘܟܬܐ ܕܐܡܝܪܘܟ ܩܕ ܝܕܥܢ ܕܐܟܝ ܝܠܗ ܪܫܡܐ ܕܐܠܦ ܘܣܘܪܬ، ܝܗܒܠܘܟ ܐܠܦ ܘܒܝܬ، ܝܗܒܠܘܟ ܦܘܢܝܐ ܠܫܘܐܠܐ ܕܒܝܢܘܢ ܒܩܪܢ ܗܘܐ ܠܗ. إنه ܟܬܒܬܘܟ ܘܩܪܝܬܘܟ ܒܣܘܪܬ ܚܘ ܠܐ ܝܗܘܐ ܓܪܫܘܢܝ. ܣܘܪܬ، ܣܘܪܬ. ܗܐ. ܠܐ ܓܪܫܘܢܝ. ܠܐ، ܠܐ. ܣܘܪܬ، ܗܐ. ܘܐܢܐ ܕܐܗܐ ܐܝܬ ܠܝ، ܝܥܢܝ، دائما ܡܕ ܚܙܝܢ ܟܬܒܐ ܟܬܝܒܐ ܒܓܪܫܘܢܝ ܟܡܢ ܐܘ ܒܠܬܝܢܝ. ܐܢܐ ܒܠܬܝܢܝ مثلا ܒܬ ܩܪܝܢ ܒܚܫܝܡܐ، ܡܕ ܟܬܒܬ ܠܗ ܒܠܬܝܢܝ، حروف إنجليزية، ܐܢܐ ممكن ܒܬ ܩܪܝܢ ܒܚܫܝܡܐ، ܐܚܪܢܐ ܒܬ ܩܪܝ ܠܗ ܒܘܚܫܝܡܐ. ܒܣ ܡܬܘ ܒܣܘܪܬ ܠܐ، ܡܬܘ ܒܣܘܪܬ ܬܪܝܣܬܐ، ܗܐ. ܪܒܐ ܨܦܝܝ. ܡܫܢܚ ܠܚܣܪܢܐ ܚܕ محور ܐܚܪܢܐ، ܡܢ ܚܘܦܛ̈ܐ، ܡܢ نشاطات ܕܡܝܩܪܘܬܘܟ ܝܘܬ ܗܘܐ ܡܫܘܬܦܢܐ ܝܢ ܫܬܐܣܢܐ ܚܫܒܢ ܕܬܪܝ ܫܘܬܐܣ̈ܐ ܣܦܪ̈ܝܐ ܡܪܕܘܬܢܝ̈ܐ ܓܘܢܝ̈ܐ، ܚܕ ܡܢܗ ܝܗܘܐ ܒܝܬ ܚܘܕܪܐ ܕܒܓܕܝܕܐ ܣܦܪܝܐ، منتدى بغديدا الأدبي، ܘܚܕ ܝܗܘܐ ܐܡܪܚ ܠܗ ܒܝܬ ܣܪܘܐ ܝܢ ܡܩܕ ܒܝܬ ܣܪܘܐ ܕܕܘܩܫܫܐ. ܣܢܝܩܘܝܬ̈ܐ ܘܣܒܒ̈ܐ، ܝܥܢܝ حيثيات، ܘܒܬܪ ܗܕܟ نشاطات ܕܐܢܝ مؤسسات. منتدى بغديدا الأدبي، ܗܝܓܗ ܕܚܙܐ ܠܢ إنه ܐܝܬ ܗܘܐ ܩܛܠܐ، ܟܐ ܗܘܐ ܠܗ ܩܛܠܝ ܐܢܫ̈ܐ، ܐܕܐ ܠܐ ܝܢ ܕܝܣܢܝܐ ܝܠܗ، ܐܕܐ ܠܐ ܝܢ ܣܘܪܝܐ ܝܠܗ، ܚܙܐ ܠܢ ܐܚܢܝ إنه ܡܐ ܩܕ، ܗܐ. ܐܝܟܢܘ̈ܬܐ ܠܐ ܝܗܘܐ ܒܣܝܡ̈ܐ، ܫܝܢܐ. ܐܚܢܝ ܒܥܝ ܠܢ إنه ܒܬ ܦܪܣܚ ܚܕܐ ܐܓܪܬܐ إنه من خلال ܕموسيقى، من خلال ܕܡܚܪܐ، من خلال ܕܟܬܒܬܐ، من خلال ܕܐܕܝ ܠܝܡܬܐ، من خلال ܕرسم، إنه ܐܝܒܢ ܕܦܪܣܚ ܫܠܡܐ ܘܐܝܒܢ ܕܠܝܡܚ ܟܠܝܗܝ ܐܢܝ. ܡܡܛܝܬܘܢ ܚܕܐ ܐܓܪܬܐ ܒܣܡܬܐ. فمن خلال، ܝܥܢܝ إنه ܕܚܙܚ ܗܘܐ بس ܩܛܠܐ ܘܟܠ ܡܢܕܝ، ܝܥܢܝ حتى ܐܡ ܕܟܬܒܬ ܗܘܐ ܒGoogle عن نينوى بس ܚܙܬ ܗܘܐ ܩܛܠܐ، ܚܙܬ ܗܘܐ إرهاب، ܚܙܬ ܗܘܐ قاعدة، ܗܐ، وانفجار. بس ܗܝܓܗ ܕܚܙܐ ܠܢ ܐܚܢܝ ܐܡܝܪܢ، ܝܥܢܝ على الأقل كان ܠܐ ܟܐܒܢ ܕܥܒܕܚ ܚܕ ܡܢܕܝ ܫܡܗ تغيير. لازم ܐܕܐ Google ܐܡ ܕܐܬܚ ܚܕ من أمريكا أو من أوروبا ܕܟܬܒ عن موصل أو عن نينوى ܕܚܙܐ إنه ܐܝܬ ܥܠܝܡ̈ܐ ܟܝܢܐ ܟܦܠܚܝ. ܗܐ، فܠܡ ܠܝ ܚܕ ܡܢ ܕܐܢܝ ܚܒܪ̈ܘܬܐ ܟܡܬܝܢܝ من وردك، ܐܘ ܠܐܪܡ كاكائي ܘܐܚܪܢܐ شباكة ܘܐܚܪܢܐ تركماني ܘܐܚܪܢܐ عرباية من موصل ܘܐܚܪܢܐ ܡܢ ܕܐܢܝ ܕܝܗܘܐ ܠܗ ܐܟܐ ܒܒܓܕܝܕܐ. فܠܡ ܠܢ ܘܟܘܕ ܚܕ ܗܘܐ ܠܗ ܚܕ ܟܡܐ ܐܠܦ̈ܐ ܡܓܒܚ ܘܫܬܐܣ ܠܢ ܐܕܐ منتدى ܘܡܫܘܪܝ ܠܢ ܡܢ ܕܐܗܐ وقت، ܠܝܬ ܗܘܐ ܠܢ ܕܘܟܬܐ، ܡܫܘܪܝ ܠܢ بحدائق، ܒܓܢܬ̈ܐ عامة، ܝܥܢܝ ܡܫܘܪܝ ܠܢ بشوارع، ܡܫܘܪܝ ܠܢ ܟܙܠܢ ܠܚܒܪ̈ܘܬܢ ܟܒܥܚ ܐܕܝ قاعة، ܟܒܥܚ ܐܕܝ ܕܘܟܬܐ ܕܥܒܕܚ ܚܕ نشاط. ܘܗܠ، ܝܥܢܝ ܗܠ ܕܐܗܐ ܐܝܬ ܗܘܐ ܠܢ أنشطة. ܘܐܚܪܢܐ ܡܢܕܝ إنه ܡܕܟ حاصل ܗܘܐ ܥܕܥܐܕܐ ܐܟܐ، ܡܕܟ حاصل ܗܘܐ أنشطة ܐܟܐ، ܠܐ ܩܪܐ ܗܘܐ ܠܢ ܐܚܢܝ، لأن ܚܙܝ ܗܘܐ إنه ܥܠܝܡ̈ܐ ܝܘܚ ܘܙܥܘܪ̈ܐ ܝܘܚ، ܙܕܥܝ ܗܘܐ ܕܠܐ ܫܩܠܚ ܗܘܐ ܕܘܟܘܬܐ. ܐܚܢܝ ܗܝܓܗ ܕܡܫܬܐܣ ܠܢ ܐܕܐ منتدى، ܐܢܝ ܪܒܐ ܐܬܝܗܝ، ܝܥܢܝ ܩܕܡܝܐ، ܩܡܝ ܡܐ ܕܡܬܚ ܐܚܪܢܐ ܢܘܟܪ̈ܝܐ ܡܘܬܝ ܠܢ ܐܢܝ ܪܒܐ ܬܗܘܐ ܠܓܒܢ. لأن ܐܚܢܝ ܕܠܐ ܐܢܝ ܪܒܐ ܕܟܐ ܡܚܪܘ ܗܬ، ܝܥܢܝ ܕܠܐ ܐܢܝ ܠܐ ܟܐܒܢ ܕܡܟܡܠܚ مسيرة. فܗܪ ܗܕܟ إنه هذا مجال، مجال الثقافي، ܝܥܢܝ لازم ܬܐܝܬ ܡܟܝܟܘܬܐ ܒܓܘܗ، لازم ܚܕ ܬܒܠ ܘܫܩܠ ܡܚܢܐ، لازم، ܗܐ، لازم ܚܕ ܡܗܝܪ ܚܢܐ. فܐܚܢܝ ܚܙܐ ܠܢ إنه ܐܢ ܠܐ ܟܡ ܩܪܐ ܠܢ ܡܩܡ ܡܐ ܕܡܫܬܐܣܚ ܗܕܐ منتدى، ܐܚܢܝ ܟܡ ܩܪܚ ܚܕ ܬܗܘܐ ܡܢܢ، ܕܥܡܝ ܠܢ، ܣܢܕܝ ܠܢ، ܡܡܛܚ ܐܓܪܬܢ ܒܚܕܕܐ. ܗܐ، هذا بالنسبة للمنتدى. ܒܝܬ ܣܪܘܐ. ܒܝܬ ܣܪܘܐ ܕܕܘܩܫܫܐ، ܙܠ ܗܘܐ ܠܝ ܠمهرجان أو ܥܕܥܐܕܐ ܕܡܪܒܬ ܒܒܨܪܐ. فܐܬ ܗܘܐ ܠܝ ܬܠܬܐ ܚܒܪ̈ܘܬܐ، ܚܕ ܡܢ ܐܠܗܐ ܡܢܚ ܠܗ ܡܝܬ ܠܗ ܒكورونا، ܫܡܗ باسم الشريف. فܟܡܐ ܐܡܝܪܝ ܐܕܐ ܡܒܬܪ 2014، ܡܒܬܪ ܡܐ ܕܝܐ ܠداعش ܐܟܐ. ܗܐ، 2015 ܐܢܐ ܟܝܢ ܒܒܨܪܐ، ܟܡ ܚܙܐ ܠܝ باسم الشريف ܟܡܐ ܐܡܝܪܝ، شلونك؟ وين انتو؟ شلون أوضاع المسيحيين؟ احنا متألمين. ܡܢܕܝ ܚܕܬܐ ܝܗܘܐ، ܫܚܢܬܐ ܝܗܘܐ ܠܗ. ܡܢܐ ܝܥܢܝ بالبصرة، ܟܡܐ ܐܡܝܪܝ تعال مقهى الأدباء بالعشار. ܙܠ ܠܝ ܐܠܝ ܠܐܕܐ ܒܝܬ ܣܪܘܐ ܕܥܫܪ، ܕܝܠܗ ܒܥܫܪ، ܚܕܐ ܕܘܟܬܐ ܥܬܝܩܬܐ ܘܟܬܒ̈ܐ ܘحتى ܐܢܝ ܩܢܦܐ ܡܢ ܕܐܢܝ ܥܬܝܩ̈ܐ، خشب ܥܬܝܩܐ ܐܝܟ ܬܗܘܝ تراثية، تربة تراثية. فܚܙܐ ܠܝ ܟܠܝܗܝ ܠܝܡܝ، ܐܘ ܟܫܬܐ ܟܐܝ، ܐܘ ܟܫܬܐ ܩܗܘܐ، ܐܢܝ ܝܬܝܒ̈ܐ ܒܚܕܕܐ ܟܡܗܡܙܡܝ. فܦܝܫ ܠܗ ܐܟܐ، ܐܡܝܪܝ ܒܣ ܕܥܪܚ ܠܡܕܝܢܬܢ، ܐܢܫ̈ܐ ܟܐ ܗܘܐ ܠܗ ܟܪܩܝ. ܟܡܝ ܠܐ ܦܝܫ ܐܬܝܐ ܒܓܕܝܕܐ ܘܠܐ ܦܝܫ ܐܬܝܐ ܕܫܬܐ ܕܢܝܢܘܐ. ܒܣ ܐܢܐ ܡܢ ܬܡܐ ܟܝܢ ܗܘܐ ܡܬܚܡܢ، ܐܝܬ ܗܘܐ ܠܝ ܐܕܝ ܬܚܡܠܬܐ إنه ܕܥܒܕܚ ܚܕ ܡܢܕܝ، ܫܒܩܚ ܐܢܫ̈ܐ ܕܩܪܝ، لأن ܕܐܗܐ ܐܢܫ̈ܐ ܒܘܫ ܙܕܥܝ ܡܢ ܟܬܒܐ. ܬܝܒܬ ܠܟܬܒܐ، ܕܐܬ ܡܚܟܬ ܡܢ ܐܢܫܐ ܕܐܡܪܬ ܠܗ، مثلا ܡܢܝ ܝܠܗ دوستويفسكي، يجوز ܕܚܫܒ ܣܥܘܪܬܐ ܝܠܗ ܒܓܘܗ. فܠܐ ܒܘܫ ܡܣܝܡܝ ܒܠܐ. فܚܕ ܡܢ ܕܐܢܝ، ܝܥܢܝ ܚܕ ܡܢ ܕܐܢܝ ܢܝܫ̈ܐ ܕܝܕܝ إنه ܐܢܫ̈ܐ ܕܩܪܝ. ܘܡܐ ܩܕܡ ܡܘܙܥ ܠܢ ܟܬܒ̈ܐ ܘܟܡܝܘܚ ܟܬܒ̈ܐ ܕܠܐ ܦܠܣܐ، ܝܥܢܝ ܕܐܢܝ ܐܢܫ̈ܐ ܘܕܚܒܪ̈ܘܬܐ. مجانا. ܗܐ، ܝܥܢܝ ܐܕܝ ܗܘܐ ܠܗ ܬܚܡܠܬܐ، ܘܐܝܬ ܗܘܐ ܚܝܠܐ تحديات ومعوقات، ܘܗܠ ܕܐܗܐ ܐܝܬ تحديات ومعوقات، لكن، ܗܐ، لكن ܢܝܫܐ ܦܐܫ ܢܝܫܐ. ܡܐ ܕܒܥܚ ܐܚܢܝ ܕܥܒܕܚ إنه ܥܠܝܡ̈ܐ ܕܝܕܢ، ܣܘܪ̈ܝܐ ܕܝܕܢ، ܡܣܦܬ ܦܝܫܝ إنه ܕܡܚܦܨܝ الوجود ܕܝܬܗ، لازم ܕܩܪܝ، لازم ܕܝܠܦܝ، لازم ܕܚܙܝ ܐܚܪܢܐ، لازم ܕܫܩܠܝ ܡܢ ܕܐܟܐ، خاصة ܥܠܝܡ̈ܐ ܕܐܗܐ وقت. لأن social media ܘFacebook ܘinternet، ܝܥܢܝ ܟܣܚܝ ܚܝܠܐ ܡܢܕܝ، ܝܥܢܝ خاصة ܐܢܝ ܡܢܕܝ ܡܠܡܘܬܐ. ܪܒܐ ܨܦܝܝ، ܝܥܢܝ ܐܚܢܢ ܣܒܪܢ ܝܠܗ ܡܢܬܝܬܐ، ܝܥܢܝ ܐܢ ܒܝܬ ܚܘܕܪܐ منتدى، ܝܥܢܝ ܚܕ ܡܬܚܐ ܦܠܚ ܠܗ ܘܟܠܐ ܠܗ، ܣܒܪܢ ܝܠܗ ܡܢܬܝܬܐ ܩܐ ܒܝܬ ܣܪܘܐ ܕܕܘܩܫܫܐ. ܘܒܫܪܪܐ ܣܢܝܩܬܐ ܝܠܗ ܡܢܗܪܚ ܕܘܩܫܫܐ، ܝܥܢܝ ܣܘܟܠܐ ܡܥܢܐ ܕܝܗ ܚܫܒܢ ܝܠܗ ܣܘܟܐ، أغصان. ܕܘܩܫܐ ܐܚܢܝ ܒܓܕܝܕܐ ܟܡܦܠܚܚ ܕܘܩܫܫܐ أغصان. ܪܒܐ ܨܦܝܝ، ܒܐܡܪܢ ܗܝܓܗ ܡܚܘܪܐ ܡܝܩܪܐ ܓܡܝܠ، ܦܝܫ ܠܢ ܐܡܪܚ 2 دقيقة ܙܘܕܐ ܒܨܘܪܐ ܩܕ ܦܠܛܚ ܠܚܕ ܦܨܘܠܐ، فاصل. ܡܫܡܥܬܢ ܚܕ ܡܢܕܝ ܡܢ ܡܘܫܚܬܐ ܓܘ ܕܐܢܝ 2 دقيقة؟ ܗܐ، ܒܬ ܩܪܢ ܚܕܐ ܡܫܘܚܬܐ ܩܪܘܬܐ ܝܠܗ ܐܠܝ ܒܣܘܪܬ. ܛܝܣܬܐ ܡܢ ܘܪܩܐ ܕܐܘܢܓܠܝܘܢ. ܓܢܚ ܠܟ ܦܓܪܢ ܒܐܘܪ̈ܚܬܐ ܥܝܩ̈ܐ، ܕܟܕ ܝܠܦ ܠܗ ܡܢܢ ܫܡܟ ܦܬܚܐ ܡܪܙܝܘܚ ܘܡܬܪܝܐ ܠܢ ܕܪܥܫܚ. ܐܚܢܝ ܝܘܚ ܩܒܪ̈ܘܬܐ ܕܟܐ ܐܣܪܝܗܢ ܒܐܪܥܐ ܕܠܐ ܩܝܡܝ، ܘܟܐ ܒܙܝ ܐܠܢ ܡܝܐ ܡܩܘܕܫܐ ܕܠܐ ܨܗܚ ܠܝܬܬܢ ܘܐܒܗܬܢ، ܕܠܐ ܫܬܚ ܡܢ ܕܡܥܐ ܕܐܡܬܢ ܘܐܢܗܢ ܓܝܦ̈ܐ ܬܚܡܢܝܬܗܢ، ܘܐܢܗܢ ܟܐ ܡܕܥܪܝ ܝܘܡܬܗܢ ܠ1900 ܙܩܪܝܬܐ ܕܣܗܕ̈ܐ، ܘܐܢܗܢ ܩܠܐ ܚܛܐ ܒܢܘܪܐ ܕܟܦܝܐ ܘܟܐ ܡܒܫܝ ܚܫܝܫܐ ܠܕܣܬܡ ܫܘܡܪܐ ܘܟܐ ܡܕܡܥܝ ܥܝܢܬܗܢ. ܘܗܪ ܟܐ ܫܬܚ ܕܩܝܡܚ ܡܢ ܩܒܪ̈ܘܬܢ. ܐܚܢܝ ܝܘܚ ܡܫܬܩܢ̈ܐ ܕܥܠܡܐ ܒܡܪܕܘܬܢ، ܓܠܝܡܚ ܥܦܪܐ ܘܓܘܠܚ ܠܗ ܒܕܡܢ ܘܟܬܒܚ ܠܬܢܘܪܝܬܐ ܕܛܝܢܐ ܛܝܬ، ܘܟܐ ܙܩܪܚ ܨܠܡܡܐ ܕܢܒܝܢ ܠܫܘܝܬܢ ܘܚܘܓܬܢ ܘܣܦܕܝܬܢ، ܘܟܐ ܡܘܩܠܚ ܠܫܢܢ ܒܚܡܪܝܬܐ ܕܐܝܠܐ ܙܥܘܪܐ ܕܠܐ ܢܫܐ ܐܘܪ̈ܚܬܢ. ܘܟܐ ܕܝܩܚ ܢܩܘܫܢ ܒܪܘܫܫܢ ܘܪܝܫܘܬܢ، ܘܟܐ ܛܥܢܚ ܠܗ ܕܟܘܠܗ ܐܕܝ ܕܘܢܝܐ ܘܠܐ ܟܐ ܛܥܢܐ ܠܢ. ܐܚܢܝ ܝܘܚ ܚܘܠܐ ܕܢܘܢܝܬܐ ܕܐܣܝܪܐ ܝܘܢܢ ܫܡܗ ܠܪܫܫܗ ܘܡܒܬܪ ܝܪܚܐ ܪܘܝܗܢ ܢܘܢܝܬܐ ܘܦܝܫܢ ܢܘܢܝܬܐ. ܘܐܓܘ ܟܡ ܒܩܪܝ ܠܢ ܡܢܝ ܝܬܘܢ ܐܚܬܘܢ. ܐܚܢܢ ܣܘܬܬܢ ܟܐ ܛܥܢܝ ܗܘܘ ܒܟܣܬܗܢ ܐܠܝܢ، ܘܟܐ ܝܠܕܝ ܗܘܘ ܐܟܠܐ ܕܡܘܟܠܝ ܟܠܗ ܥܠܡܐ. ܐܚܢܢ ܣܘܬܢ ܟܐ ܦܬܚܝ ܗܘܘ ܟܡܡܐ ܕܐܪܥܐ ܕܡܘܟܠܝ ܟܦܝܢܐ، ܘܟܐ ܪܚܫܝ ܗܘܘ ܠܐܘܪܚܐ ܕܡܕܥܐ ܕܡܕܥܪܝ ܠܗ ܠܒܝܬܐ ܕܐܒܗ. ܐܚܢܢ ܒܝܠܘܬܐ ܕܡܝܐ ܕܟܐ ܦܬܚ ܗܘܐ ܠܗܢ ܐܠܗܐ ܠܟܠܗ ܕܘܢܝܐ. ܚܕܐ ܡܫܘܚܬܐ ܝܪܝܟܬܐ ܝܠܗ ܒܣ، ܝܠܗ ܣܘܟܠܐ ܒܣܝܡܐ، ܒܣܡܐ ܓܢܘܟ ܚܝܬ ܪܒܐ ܨܦܝܝ. ܒܬܪ ܦܨܘܠܐ ܚܙܚ، ܓܘ ܕܐܘܐ ܣܗܡܐ ܩܕܡܝܐ ܡܘܢܗܪܘܟ ܚܕܟܡܐ ܝܨܝܦܘܬܐ ܦܪܨܘܦܝܐ، جهود شخصية، ܡܢ ܡܝܩܪܘܬܘܟ ܓܘ ܓܓܠܐ ܕܣܦܪܘܬܐ ܘܡܪܕܘܬܐ. ܒܬܪ ܦܨܘܠܐ ܚܙܚ ܫܘܬܐܣ̈ܐ ܡܫܚܠܦ̈ܐ، مختلف مؤسسات ܕܥܡܢ. ܟܡܐ ܝܢܐ ܡܓܪܒܐ ܣܢܕܝ ܩܐ ܕܐܘܐ ܚܩܠܐ ܕܣܦܪܘܬܐ ܘܡܪܕܘܬܐ، ܘܐܪܐ ܗܠ ܐܝܬܢ ܚܕ ܐܡܝܢܘܬܐ، ܚܕ تواصل ܥܡ ܬܘܬܒܘܬܐ المهجر أو الاغتراب، ܒܬܪ ܚܕ ܦܨܘܠܐ ܟܪܝܐ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕܐ ܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܥܪܚ، ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܡܚܦܛܢܐ ܡܕܝܢܝܐ، ܡܬܢܝܢܐ، ܡܚܘܪܐ ܘܒܥܝܢ ܡܙܝܕܢ ܥܠܝܡܐ، جميل الجميل. ܪܒܐ ܒܫܝܢܐ. ܓܘ ܫܘܪܝܐ ܙܠܬܐ ܠܢ ܒܠܝ ܬܚܪܢ ܥܠܝܡܐ، شاب. ܚܕ ܡܢ ܬܚܡܢܝܬ̈ܐ، ܡܢ ܡܥܝܪܢܘܬ̈ܐ، ملاحظات ܕܐܬܝ ܠܝ ܡܢ ܚܙܝܢ̈ܐ، ܡܙܝܕܢ ܡܢ ܣܩܒܠܬܐ، استضافة ܕܥܠܝܡ̈ܐ، ܝܥܢܝ ܐܚܢܢ ܒܪܘܝܐ المبدعين ܕܐܝܬܠܢ ܐܡܪܚ ܫܢ̈ܐ ܕ50، 60، 70، ܝܢܐ ܛܒܬܐ ܘܒܘܪܟܬܐ، خير وبركة، أكيد. ܐܝܢܐ ܒܥܠܝܡ̈ܐ ܩܕ ܝܗܒܚ ܠܗܘܢ ܦܪܣܬ، ܡܝܩܪܘܬܘܟ ܝܘܬ ܥܠܝܡܐ، ܐܦܢ ܚܘܪܘܬܐ ܘܠܐ ܡܫܘܪܝܬܐ، ܝܥܢܝ. ܩܕܡ ܦܨܘܠܐ ܒܘܩܪܝ ܝܗܘܐ ܕܘܪܐ ܕܫܘܬܐܣ̈ܐ ܕܥܡܢ ܡܫܚܠܦ̈ܐ، مؤسسات شعبنا المختلفة، ܓܘ ܣܢܕܬܐ ܕܡܪܕܘܬܐ ܘܣܦܪܘܬܐ، ܘܟܡܐ ܐܝܬܠܘܟܘܢ ܐܣܘܪ̈ܐ ܫܩܠܝܐ ܗܘܐ ܓܘ ܬܘܬܒܘܬܐ، الاغتراب، ܐܢܐ ܠܐ ܐܡܪܢ ܓܠܘܬܐ. ܓܠܘܬܐ ܝܠܗ جلاء، ܝܠܗ سبي. الاغتراب أو المهجر ܝܠܗ ܬܘܬܒܘܬܐ. ܐܝܟܐ ܕܟܐ ܐܙܠܝ ܟܐܡܢ ܐܢܐ ܣܘܪܝܐ ܝܘܢ، ܘܣܘܪܝܐ ܫܡܐ ܪܒܐ ܝܠܗ. ܝܥܢܝ ܒܘܫ ܪܒܐ ܡܢ ܟܠ ܐܕܐ ܥܠܡܐ ܝܠܗ، ܡܕܡ ܐܢܐ ܣܘܪܝܐ ܝܘܢ. ܒܣ ܐܢܐ ܟܐܢ ܝܘܢ ܣܘܪܝܐ، ܘܠܝܬ ܠܝ ܦܠܣܐ ܙܒܢ ܠܚܡܐ ܕܐܟܠܢ ܒܓܘܗ. ܠܐ ܦܝܫܠܗ معنى ܕܐܕܐ ܫܡܐ ܝܥܢܝ. ܒܣ ܛܥܝܢܐ ܫܡܐ ܟܐܢ ܝܠܗ ܐܕܝ هوية إنه ܐܢܐ ܣܘܪܝܐ ܝܘܢ. ܡܕܒܚ ܐܚܢܝ ܕܡܚ ܠܫܢܐ ܘܐܬܪܐ ܘܡܕܝܢܬܐ، ܘܒܥܚ ܐܢܝ ܐܢܫ̈ܐ ܣܘܪ̈ܝܐ ܕܦܝܫܝ ܐܟܐ ܘܐܕܝ ܬܫܥܝܬܐ ܕܦܝܫܝ محافظة ܐܠܗ. لازم ܬܐܝܬ ܚܕ تمكين اقتصادي ܕܐܢܝ ܐܢܫ̈ܐ. ܬܡܢܝܐ ܟܬܒ̈ܐ ܐܢܐ ܟܡ ܛܒܥܢ ܐܝܗܡ ܦܠܣܝ، ܘܠܐ ܚܠܟ ܡܝܗܒܠ ܠܝ ܦܠܣܐ. ܗܘ ܝܘܡ ܐܝܬ ܗܘܐ ܚܕ برنامج الفيسبوك ܫܡܗ ܢܘܩܙܐ، ܕܚܕ ܡܢ ܕܐܢܝ ܚܒܪ̈ܘܬܢ ܫܡܗ ܢܝܢܘܣ ܬܐܘܡܐ. فܟܐ ܝܗܒܠ ܟܡ ܚܟܐ إنه ܕܐܟܝ ܐܚܢܝ ܒܬ ܐܬܝܒܢ ܕܥܡܚ مؤسسات ثقافية ܕܐܝܬ ܐܟܐ بعراق. فܟܡ ܟܬܒܢ بتعليق ܟܡ ܐܡܪܢ ܐܚܬܘܢ ܡܕܒܥܝܬܘܢ مثلا ܕܥܡܝܬܘܢ ܣܘܪ̈ܝܐ ܕܝܢܐ ܐܟܐ، ܕܗܘܝ ܚܕܐ ܐܘܪܚܐ ܝܪܝܟܬܐ ܒإبداع، ܒܟܬܒܐ، ܒܩܪܝܐ، ܕܡܬܐ ܚܢܐ ܐܢܫ̈ܐ ܝܠܗ ܐܚܢܝ ܕܐܗܐ ܡܒܬܪ جيل ܕܝܕܢ، ܒܬܪ ܐܚܢܝ ܥܠܝܡ̈ܐ جيل ܕܝܕܢ، شباب ܕܝܢܐ ܟܐܬܐ ܘܥܠܝܡ̈ܐ ܕܝܢܐ ܟܐܬܐ، ܟܠܝܗܝ ܠܐ ܟܬܒܝ، ܠܐ ܩܪܝ، ܠܐ ܡܣܝܡܝ ܒܠܐ. فلازم ܕܗܘܝ تمكين اقتصادي. ܠܐ ܝܒܘܟ ܐܗܝ ܕܝܬܒܬ ܦܠܣܡ ܠܓܒܘܟ، ܐܝܬ مؤسسات ܬܡܐ، ܐܝܬ ܡܟܡܝܠܐ منظمات. ܐܝܒܘܟ ܛܠܒܬ ܡܢ ܕܐܢܝ منظمات ܕܥܒܕܬ ܚܕ مقترح إنه ܕܥܒܕܚ ܚܕ مركز موسيقي في سهل نينوى، مركز أدبي في سهل نينوى. ܝܥܢܝ ܡܘܐܣܣܐ ܡܢ ܙܘܕܐ ܝܠܗ ܙܘܙܝܐ، ܝܥܢܝ ܣܢܕܬܐ ܙܘܙܝܬܐ، ܡܠܝܘܬܐ، مالية. ܗܕܟ ܚܕ. ܕܬܪܝ، إنه ܐܢܐ ܟܒܥܝܢ ܐܢ ܓܘ ܕܐܡܢܐ ܕܐ ܐܢܫ̈ܐ ܕܐܡܪܝܟܐ ܐܘ ܐܢܫ̈ܐ ܕܐܘܪܘܦܐ، إنه ܣܘܪ̈ܝܐ ܕܝܢܐ ܬܡܐ ܐܝܬ تحديات، ܐܝܬ مشاكل، ܐܝܬ ܥܣܩܘܬܐ، ܐܝܬ ܐܘܪ̈ܚܬܐ ܕܐܝܬ، ܒܓܝܠܐ ܝܢܐ، ܩܛܝܥܐ ܝܢܐ. ܫܩܠܢܐ ܥܠܝܡ̈ܐ ܡܢ ܕܐܟܐ، ܒܬ ܫܩܠܢܐ ܡܚܘܪ̈ܐ ܡܢ ܕܐܟܐ، ܒܬ ܫܩܠܢܐ فنانين، ܫܩܠܢܐ مسرحيين ܡܘܒܢܝܗܝ ܬܡܐ. أول ܡܢܕܝ ܕܚܙܐ ܡܐ ܐܝܬ ܬܡܐ ܐܝܟܐ ܝܢܐ ܡܛܝܐ. ܗܕܝ ܬܬܐ. ܦܐ، ܝܥܢܝ، حتى كان ܠܦ ܗܕܐ ܡܢܕܝ، ܠܐ ܡܥܠܩܝ ܡܢܕܝܢ̈ܐ سلبية، ܐܡ ܕܚܙܐ ܡܫܘܚܬܐ ܕܟܐ، ܠܐ ܐܡ ܕܚܙܐ ܨܘܪܬܐ ܕܟܐ، أو لوحات، أو عمل مسرحي، ܠܐ ܘܢܗܬܝ ܘܬܡܐ ܐܡܝ عمل فاشل، أو ܠܐ ܝܢܐ ܟܡܩܕܡܝ ܚܕ ܡܢܕܝ، أو إحباط ܒܥܒܕܝ. ܗܐ، على الأقل، ܝܥܢܝ، إنه ܬܐܝܬ دعم معنوي. فللأسف إنه حتى كان ܐܝܬ ܚܕ ܡܢܕܝ ܩܨܐ ܝܠܗ، ܝܥܢܝ، قليل ܝܠܗ. ܐܢܐ ܟܬܚܪܢ ܒ2015، ܐܝܬ ܗܘܐ ܚܒܪܢ ܝܢܐ ܦܠܡܣܐ، ܗܘ ܬܝܒܐ ܬܡܐ ܝܗܘܐ، فܟܡܐ ܐܡܝܪܝ، ܐܝܬܠܝ 200 ܕܘܠܪ̈ܐ، ܟܒܥܚ ܕܥܒܕܚ ܚܕ ܡܢܕܝ ܒܓܘܗ ܬܡܐ. ܦ200 ܕܘܠܪ̈ܐ ܙܠܚ ܥܒܕܚ ܒܥܢܟܒܐ ܚܕ نشاط ܠܐ ܝܢܐ ܡܢܕܝ. ܒܣ ܐܚܢܝ ܥܒܕ ܗܘܐ ܠܢ حديقة ܕܥܢܟܒܐ ܟܡܠܚ ܗܘܐ ܠܗ ܐܢܫ̈ܐ، ܡܬܝܠܢ ܩܘܪܕܝܐ، ܡܬܝܠܢ ܥܪܒܝܐ، ܡܬܝܠܢ ܕܝܣܢܝܐ، ܡܬܝܠܢ ܟܠܗ ܗܘܬܝ، ܝܥܢܝ ܠܐ ܒܣ ܩܪܝܐ ܕܡܚܪܐ، ܩܪܝܐ ܘܥܙܦܐ ܘܪܩܕܐ ܘبازارات، فܚܝܠܐ ܡܢ ܡܘܩܪܒ ܠܢ ܒܐܢܝ 200 ܕܘܠܪ̈ܐ. فܡܐ ܩܕ ܝܠܗ مهم إنه ܚܕ ܡܒܕܪ ܡܢ ܬܡܐ ܘܕܐܡܪ إنه ܐܝܬܠܝ ܣܘܪܝܐ ܬܡܐ. ܘܕܐܟܝ ܕܐܡܝܪܝ إنه ܣܘܪܝܐ ܪܒܐ ܝܠܗ، ܫܡܐ ܪܒܐ ܝܠܗ، ܝܥܢܝ ܠܐ ܝܠܗ ܛܥܠܬܐ. ܘܣܘܪܝܐ ܡܬܦܝܫ ܐܟܐ، وخاصة إنه ܟܠܗ ܐܘܪ̈ܚܬܐ ܡܢ ܕܐܟܐ ܐܝܬܠܘܟ ܩܢܕܝܠܐ، ܡܢ ܕܐܟܐ ܐܝܬܠܘܟ ܡܟܡܝܠܐ، ܟܬܘܒܐ، ܡܢ ܕܐܟܐ ܐܝܬܠܘܟ ܐܕܝ ܐܘܪܚܐ ܟܐ ܝܠܗ ܦܬܝܚܬܐ ܟܠܗ، ܡܢ ܕܐܟܐ ܠܝܬܠܘܟ، ܠܐ ܝܒܘܟ ܕܥܪܬ ܕܠܒܬܪܐ، لازم ܕܥܒܕܚ تمكين اقتصادي ܕܐܢܝ شباب، ܕܐܢܝ ܥܠܝܡ̈ܐ. ܠܐ ܚܣܪܢ ܚܕ ܡܢܕܝ إنه ܐܢܐ ܕܝܒܝ ܕܡܐܬܪܢ ܠܚܕܐ ܡܛܟܣܬܐ ܬܡܐ، ܕܐܡܢ ܗܝ ܟܒܥܚ ܙܘܙ̈ܐ ܕܥܒܕܚ ܚܕܟܡܐ مشاريع ܕܣܘܪܝܐ ܬܡܐ. فلازم ܬܐܝܬ ܣܡܟܬܐ، ܐܠܐ ܟܐܝܬ ܣܡܟܬܐ ܘܟܠܝܬܐ ܡܢ ܕܐܢܝ ܐܚܘܢܘ̈ܬܢ ܘܚܒܪ̈ܘܬܢ، ܠܐ ܟܐܝܒܢ ܐܚܢܝ بعد ܐܟܐ. ܦܪܩܚ ܕܐܟܝ ܕܦܪܩܐ، ܕܐܟܝ ܕܗܝ ܚܘ ܡܠܝܘܢ ܘܦܠܓܐ، ܒܘܫ ܚܝܠܐ ܡܠܝܘܢ ܘܦܠܓܐ ܣܘܪܝܐ ܐܟܐ ܦܝܫ ܠܢ 150,000. ܝܥܢܝ ܐܘ رقم ܕ150 ܝܠܗ تقديرات ܕܐܟܝ ܕܐܡܪܝ، ܐܝܢܐ ܒܨܪܢ، ܒܫܪܪܐ ܪܒܐ ܒܨܪܢ. ܡܕܢ، إذن ܐܝܬܢ ܣܢܝܩܘܬܐ ܠܣܢܕܬܐ ܡܢ ܡܫܘܬܐܣ̈ܐ ܕܝܢ ܘܦܪܝܫܐܝܬ ܒܪܝܐ ܕܐܬܪܐ ܗܘܝܐ ܙܘܙܝܬܐ، مادية، ܗܘܝܐ ܒܢܣܝܘܢܐ ܐܝܟ ܕܐܡܪܘܟ، ܚܕܟܡܐ ܣܓܒܪܝܬܐ ܩܐ ܩܢܝܬܐ ܕܒܚܝܪܘܝܬܐ، خبرات ܒܙܘܕܐ. ܐܝܐ ܝܠܗ ܚܕܐ ܐܓܪܬܐ، ܝܠܗ ܚܕܐ رسالة ܗܘܬ ܒܣܝܡܐ ܕܩܡ ܡܡܛܬ ܠܗ، ܘܐܦ ܐܚܢܢ ܣܒܪܢ ܝܠܗ ܕܡܛܝܐ ܩܐ ܚܙܝܢ̈ܐ ܡܝܩܪ̈ܐ. ܚܕܐ ܡܚܙܝܬܐ، ܚܕܐ ظاهرة ܐܢܐ ܒܪܥܫܡ ܓܘܗ ܡܢ ܢܣܝܘܢܐ ܦܪܨܘܦܝܐ، ܐܕܝܘܡ ܝܘܡܐ ܒܙܝܕܐ ܝܠܗ ܡܢܝܢܐ ܕܡܚܘܪ̈ܐ، ܟܬܘܒ̈ܐ، ܝܘܕܥܝ̈ܐ، ܒܪܝܢܬܐ ܝܠܗ ܕܐܦ ܙܡܪ̈ܐ ܕܝܠܗ ܩܠܐ ܦܠܓܐ ܘܦܠܓܐ. ܡܢܝܢܐ ܪܒܐ ܗܘܐ ܠܗ ܘܦܪܝܫܐܝܬ ܕܡܚܘܪ̈ܐ. ܐܪܐ ܐܝܐ ܙܝܕܬܐ ܒܚܫܒܬܐ ܘܪܥܝܢܐ ܕܡܝܩܪܘܬܘܟ ܝܠܗ، ܝܥܢܝ، ܒܪܘܝܘܬܐ، فعلا إبداع ܘܝܠܗ زيادة خير، ܝܢ ܝܠܗ ܒܣܒܒ إنه ܠܝܬ ܦܝܫܐ ܐܕܝܘܡ ܝܘܡܐ ܕܝܩܘܬܐ، رقابة، ܐܦܢ ܗܘܝܐ علمية وفحص ܕܐܟܝ ܕܝܗܘܐ ܩܕܡ 2003، ܝܢ ܝܠܗ ܦܪܣܬܐ ܕsocial media ܥܒܕ ܠܗ ܪܒܐ ܦܫܝܛܘܬܐ، تسهيل. ܡܢܕܝ ܩܕܡܝܐ ܒܣܢܝܘܬܐ ܡܨܬ ܡܚܙܬ ܡܢܕܝ ܕܒܥܝܬ ܘܒܓܠܕܘܬܐ ܡܛܐ. ܦܒܪܥܝܢܘܟ ܐܝܢܝ ܡܢ ܕܐܢܝ ܣܒܒ̈ܐ ܝܠܗ ܐܝܐ ܙܝܕܬܐ ܠܐ ܟܝܢܝܬܐ؟ ܦܪܨܘܦܐܝܬ، ܐܝ ܚܕ ܝܐܠ ܐܘܪܚܐ ܕܟܬܒܐ، ܗܕܐ ܚܕ ܡܢܕܝ إنه مكسب ܝܠܗ، ܚܕ ܡܢܕܝ إنه مهم ܝܠܗ. ܐܢ ܗܘܐ ܠܗ ܡܨܝܬܐ ܐܦܢ ܒܫܘܪܝܐ. ܒܣ ܐܦܢ ܙܥܘܪܬܐ ܘܚܪܬܐ ܦܝܫܐ ܐܘܡܐ ܓܘ ܐܘܡܐ، ܠܐܢ ܐܝܬܠܢ، ܝܥܢܝ، ܐܢܐ ܡܬܚܙܝܢ ܚܕ ܟܬܘ ܠܘ ܩܪܐ، ܝܥܢܝ ܐܢܐ ܟܐܡܢ إنه ܐܝܬ ܣܢܕܬܐ ܡܢ ܕܐܢܝ ܕܝܢܐ ܩܪܐ ܘܟܬܒܝ. ܠܐܢ ܐܢܝ ܕܩܪܐ ܘܟܬܒܝ ܪܫܘܡܐ ܒܬܪܐ ܕܡܩܪܒܝ ܚܕ ܡܢܕܝ ܕܐ ܡܕܝܢܬܢ، ܗܐ، ܕܐ ܐܬܪܐ. ܒܣ ܐܡ ܕܚܙܚ إنه ܚܝܠܐ ܟܐ ܟܬܒܝ مثلا ܡܢܕܝܢ̈ܐ ܠܝܬ علاقة لا بإبداع، لا ܐܝܬ علاقة بشعر، لا ܐܝܬ علاقة بقصة، ܟܡ ܚܟܚ ܡܢܗ ܘܟܡ ܣܥܕܚ إنه فقط إنه ܕܡܥܕܠܝ مجال ܕܬܗ. قسم ܡܢܗ ܟܕܝܓܝ ܘܟܙܥܠܝ ܘܟܡܝ، يعني ܠܐ ܟܐ ܝܗܒܝܬܘܢ مجال ܐܚܬܘܢ ܕܟܬܒܝ. ܐܚܢܝ ܠܐ ܝܠܗ ܠܐ ܟܐ ܝܗܒܚ مجال، ܐܚܢܝ ܒܬ ܝܗܒܚ مجال، ܒܣ ܒܥܝܚ ܐܢܫ̈ܐ إنه ܕܝܠܦܝ ܕܟܬܒܝ، ܕܝܠܦܝ ܕܡܫܓܠܝ. ܡܒܬܪ، يعني ܟܢ ܟܫܬܪܚ ܗܠ ܕܐܗܐ ܡܢ 2003 ܘܗܠ ܕܐܗܐ، يمكن ܕܐܗܐ ܟܢ ܟܡ ܚܟܚ ܠܒܓܕܝܕܐ ܘܠܟܪܡܫ ܘܠܒܪܛܠܐ ܘܕܫܬܐ ܕܢܝܢܘܐ بصورة عامة، لأن ܐܢܐ ܡܚܟܝܢܐ ܝܘܚ عن ܕܫܬܐ ܕܢܝܢܘܐ. ܡܢ 2003 ܗܠ ܕܐܗܐ، ܠܐ ܝܠܗ ظهيرة ܥܠܝܡ̈ܐ ܒܘܫ ܚܝܠܐ ܡܢ ܫܒܥܐ ܥܠܝܡ̈ܐ. ܟܢ ܟܬܚ ܠܟܪܡܫ ܐܝܬ ܗܘܐ ܚܕ ܚܒܪܢ ܫܡܗ ܢܪܣܝ ܘܩܛܥ ܠܗ. ܘܟܬܘܒܐ ܒܠܫܢܐ ܣܘܪܝܝܐ ܒܣ، ܘܪܒܐ ܒܫܝ ܗܘܐ ܗܢ، ܩܛܥ ܠܗ. ܐܬܝܗ ܚܝܠܐ، يعني ܟܬܒܝ، ܡܐ ܩܕ ܟܬܒܗ ܘܢܫܪܗ ܘܒܬ ܓܢܝܗܝ ܡܚܘܪܐ، لكن حتى ܐܝܬ ܗܘܐ قسم ܡܢܗ ܛܒܥ ܟܬܒ̈ܐ ܘܢܫܪܗ ܟܬܒ̈ܐ، ܒܣ إنه ܠܝܬ ܗܘܐ رقابة ܠܐܢܝ ܟܬܒ̈ܐ. ܩܕܡܝܬܐ ܡܢ ܕܟܒܝܬܘ ܛܒܥܬܘ ܟܬܒܐ ܡܘܒܠܬ ܠܗ ܘܟܫܩܠܬ ܠܗ رقم إيداع ܘرقم إيداع ܐܝܬ ܗܘܐ، ܗܐ، ܦܐ يعني عملية معقدة ܝܗܘܐ ܠܗ. ܕܐܗܐ ܠܐ، ܦܝܫ ܠܗ ܚܕ ܡܢܕܝ سهل، ܐܝ ܚܕ ܟܬܒ، ܐܝ ܚܕ، ܕܐܗܐ ܐܝܬܠܢ ܚܕܐ ܒܪܬܐ ܐܟܐ ܒܒܓܕܝܕܐ ܟܬܒܐ رائع، يعني ܒܠܫܢܐ ܥܪܒܝܐ، ܒܣ ܟܡܐ ܡܢܗ إنه ܒܠܟܐ ܟܬܒܐ ܠܫܢܐ ܣܘܪܬ ܟܡ ܫܪܚܢܐ. ܘܡܐ ܩܕ ܐܝܐ ܐܚܢܝ ܣܢܝܩܐ ܠܢܩܒ̈ܐ ܕܗܘܝ ܠܢ إنه ܕܟܬܒܝ ܠܢ، ܐܝܟܐ ܕܚܙܚ ܒܣ ܚܙܚ ܓܘܪ̈ܐ ܩܪܝ ܘܟܬܒܝ ܘܦܠܚܝ. ܐܢܐ بالعكس إنه ܡܐ ܩܕ ܐܝܬ ܟܬܒ̈ܐ ܘܩܪܝ، ܗܕܐ ܚܕ ܡܢܕܝ إنه مكسب ܝܠܗ ܚܕܐ ܠܢ، ܒܣ لازم حتى ܟܢ ܟܬܒܝ لازم ܕܩܪܝ ܒܘܫ ܚܝܠܐ. ܐܢܐ ܡܚܘܣܝ ܕܪܒܝ ܫܟܪ، ܐܠܗܐ ܡܢܚ ܠܗ، ܟܐܡܪ ܗܘܐ ܠܝ، تقول العرب: اقرأ مليون كلمة واكتب كلمة. ܐܠܐ ܩܪܚ ܠܐ ܟܐ ܗܘܝ ܠܢ ܐܚܢܝ، يعني أدوات ܕܟܬܒܚ. ܦܐ social media ܡܣܘܗܠ ܠܗ ܚܝܠܐ ܕܐܢܫ̈ܐ، ممكن ܕܫܩܠ مثلا نص من اللغة الإنجليزية، ܠܫܢܐ ܐܢܓܠܝܙܝܐ، ܘܕܐܬܐ ܥܒܕ ترجمة، ܫܩܠ ܚܕܟܡܐ ܬܚܡܠܝܬ̈ܐ ܘܒܬ ܟܬܒ نص ܘܒܬ ܙܠ ܛܒܥ ܠܗ ܘܢܫܝܪ. هذا ܠܐ ܝܠܗ إبداع. إبداع إنه ܟܠ ܐܢܝ ܕܟܬܒܗ من زمن الجاهلية من معلقات وما معلقات ܘܡܛܝ ܠܢ، ܠܐ ܫܒܩ ܚܕܐ ܠܢ مواضيع ܕܟܬܒܚ، ܟܬܒܚ عن ܟܠ ܡܢܕܝ. لكن ܐܚܢܝ ܡܕܒܚ ܕܟܬܒܚ ܕܐܟܝ ܡܢܩܚ ܡܢܕܝܢ̈ܐ ܕܠܐ ܝܢܐ ܟܬܝܒܐ ܐܚܢܝ ܘܐܬܚ ܟܬܒܚ، هذا ܝܠܗ إبداع. وإنما ܚܕ ܟܬܒ خاطرة أو ܕܟܬܒ يوميات ܕܝܕܗ، هذا ܠܐ ܝܠܗ إبداع، مجرد توثيق ܝܠܗ ممكن. ܗܐ، ܦܐ للأسف إنه ܠܝܬ متابعين ܕܗܕܝ عملية، ܠܝܬ رقابة، ܚܝܠܐ ܟܬܒ̈ܐ ܕܝܢܐ ܟܛܒܥܝ ܟܐ ܚܙܚ ܟܬܒ̈ܐ ܠܐ ܒقيمة، ܠܐ بجودة، مجرد ܟܬܒ̈ܐ يعني. ܪܒܐ ܨܦܝܝ، ܡܢܗܪܬܐ ܒܣܡܬܐ ܝܗܘܐ ܘتحليل ܒܣܝܡܐ ܝܗܘܐ ܒܣܡܐ ܓܢܘܟ. ܓܘ ܕܫܬܐ ܕܢܝܢܘܐ ܬܚܒܐܝܬ تحديدا، ܘܡܢܗ ܒܓܕܝܕܐ، ܘܟܕ ܡܝܩܪܘܬܘܟ ܝܘܬ ܒܪܘܢܐ ܕܕܫܬܐ، ܒܪܘܢܐ ܕܒܓܕܝܕܐ، ܒܥܝܢ ܒܩܪܢ إنه ܒܬܪ ܡܫܩܠܐ ܕܪܗܝܒܘܬܐ ܘܚܪܪܬܐ، الإرهاب والتحرير، ܝܥܢܝ ܐܡܪܚ ܐܢܐ ܚܕ ܐܫܬܐ ܫܢ̈ܐ ܫܒܥܐ ܐܚܪ̈ܝܐ، ܟܬܝܒ̈ܬܐ ܘܣܝܡ̈ܬܐ، ܝܥܢܝ الكتابات والتآليف والمؤلفات، ܐܪܐ ܟܠܗ، ܝܥܢܝ ܒܓܓܠܐ ܡܫܚܠܦܐ بمختلف المجالات، ܐܢ ܗܘܝܐ ܡܬܠܬܐ رواية، ܝܢ ܬܘܢܝܬܐ قصة، ܝܢ ܡܚܪܐ شعر، ܐܪܐ ܝܠܗ ܢܒܥܐ ܕܬܢܒܥ ܡܢ ܕܗܝ معاناة ܕܗܘܐ ܠܗ، ܡܢ ܕܐܢ ܫܢ̈ܐ ܕܪܗܝܒܘܬܐ، ألم، تشتت، هجرة، ܝܢ ܐܝܬܢ ܓܘܗ ܚܕܟܡܐ ܟܬܝܒ̈ܬܐ، ܚܕܟܡܐ ܩܪܝܬܐ ܩܐ ܣܒܪܐ، أمل، رجاء، تفاؤل بالحياة، ܚܕܘܬܐ ܒܣܒܪܐ إنه ܕܥܬܝܕ ܗܘܐ ܛܒܐ. ܒܚܕܐ ܬܦܩܬܐ ܡܢ ܚܒܪܘ ܐܡܝܪ ܦܘܠܘܣ، ܗܘ ܡܚܘܪܐ ܝܠܗ، ܡܩܪܘܢܐ ܫܠܡܐ. ܟܡ ܒܩܪܝ ܡܐܟ ܗܕܐ ܫܘܐܠܐ، ܟܡ ܐܡܪܝ ܩܝ ܟܠܗ ܡܚܘܪ̈ܐ ܟܬܒܝ عن سواد وألم ܘܚܫܐ، ܟܡ ܐܡܪܢ ܠܐ ܝܠܗ من الممكن إنه ܐܢܐ ܕܚܙܝܢܐ ܡܘܬܐ ܘܕܚܙܝܢܐ ܣܢܝܩܘܬܐ ܘܕܚܙܝܢܐ ܚܫܐ ܘܕܚܙܢ إنه ܟܠܗ ܕܘܢܝܐ ܟܐ ܝܠܗ ܩܛܥܬܐ ܩܡܝ ܘܟܠ ܡܢܕܝ ܟܐ ܝܠܗ ܙܥܝܪܐ ܒܥܝܢܝ إنه ܕܐܬܢ ܟܬܒܢܐ عن ܕܒܫܬܐ ܬܘܬܐ ܠܘܪܕܐ ܟܫܩܠܐ ܐܕܐ ܦܩܚܐ ܘܟܙܠܐ ܟܥܒܕܐ ܕܘܫܐ. ܐܘ ܠܐ ܝܠܗ من المعقول إنه ܕܟܬܒܢܐ عن فراشة ܡܐܟ ܬܪܬܐ ܝܠܗ ܘܕܐܟܝ ܝܠܗ ܟܙܠܐ ܠܘܪܕܐ ܘܟܙܠܐ ܬܡܐ ܘܟܐܬܝܐ ܐܟܐ. لأن ܟܬܒܬܐ ܠܐ ܝܠܗ ܒܣ ܟܬܒܬܐ من أجل ܝܥܢܝ فقط إبداع. ܟܬܒܬܐ إنه ܐܢܐ لازم ܬܗܘܝ ܠܝ قضية، لازم ܬܗܘܝ ܠܝ ܚܕ ܡܢܕܝ ܕܡܩܪܘܢܐ. ܘܫܘܠܐ ܕܟܬܒܬܐ إنه ܕܡܚܘܠܚ ܟܠ ܐܕܐ حشا وقبح وقرا وحرب وانفجار، ܕܡܚܘܠܚ ܠܚܬܝܪܘܬܐ، ܡܚܘܠܚ إلى جمال، ܝܥܢܝ مهمتنا إنه ܕܡܚܘܠܚ ܐܕܐ قبح إلى جمال. ܐܘܠܐ ܢܝܫܐ ܕܫܘܐܠܐ ܕܝܝ، ܗܐ. ܗܐ، ܦܐ ܟܐܢ ܟܕܥܪܚ إنه فترة نزوح، ܝܥܢܝ ܟܡ ܝܗܒܐ ܠܢ ܚܕ ܡܢܕܝ ܕܥܒܕܚ، ܕܡܫܬܐܣܚ ܚܕ أدب ܫܡܗ أدب النزوح، ܝܥܢܝ ܟܠܗ ܡܚܘܪ̈ܐ، ܟܠܗ أدب التهجير، ܐܢܐ ܫܡܥ ܠܝ ܚܕ ܩܡ ܐܡܪ أدب التهجير. ܦܟܬܒ ܠܢ، ܝܥܢܝ ܐܢܐ ܐܝܬ ܗܘܐ ܠܝ ܟܢܫܐ ܕܡܫܚܬܐ ܫܡܗ النازح رقم 7 ܒܠܫܢܐ ܥܪܒܝܐ، ܐܚܪܢܐ ܐܝܬ ܗܘܐ ܠܗ رواية، ܐܚܪܢܐ ܐܝܬ ܗܘܐ ܠܗ قصص قصيرة. ܦܐ ܝܥܢܝ مرحلة ܐܗܝ ܟܫܒܩܐ ܠܢ ܕܟܬܒܚ، ܝܥܢܝ ܐܝ مرحلة ܪܒܐ ܕܘܣ، ܪܒܐ ܫܪܪܐ ܝܠܗ، ܘܝܗܘܐ رد فعل لفعل، ܚܕ ܡܢܕܝ ܪܒܐ ܟܝܢܝܐ ܝܠܗ. ܐܚܟܝ ܐܢܐ ܒܥܝܢ ܐܡܪܢ ܐܕܝܘܡ ܝܘܡܐ ܗܘ ܡܫܩܠܐ ܡܪܝܪܐ ܘܠܐ ܒܣܝܡܐ ܚܠܨ ܠܗ. ܐܬܐ ܠܗ مرحلة ܡܫܩܠܐ ܕܚܪܪܬܐ، تحرير، ܚܪܬܐ ܡܫܩܠܐ ܕܬܢܝܬܐ ܕܡܥܡܪܬܐ، إعادة بناء، ܕܥܪܬܐ ܕܐܢܫ̈ܐ. ܦܐ ܐܦ ܐܝܐ مرحلة ܗܘ ܡܫܩܠܐ ܓܪܓ ܗܘܐ ܠܗ ܟܬܝܒܬܐ ܓܢܗ، ܓܘ ܐܡܐ ܟܬܝܒܐ ܩܐ ܣܒܪܐ، ܩܐ تفاؤل. ܝܥܢܝ ܟܠܢ ܟܬܒ ܠܢ، ܐܢܐ ܚܕ ܡܢ ܕܐܢܝ ܐܢܫ̈ܐ ܕܟܬܒ ܠܗ، ܐܢܐ موثق ܠܝ مرحلة الحرب، ܕܐܟܝ إنه ܡܢܬܩ ܠܚ مرحلة الحرب للسلام، خاصة ܒܐܢܝ ܬܠܬ ܫܢ̈ܐ ܐܚܪ̈ܝܐ ܐܢܐ ܦܝܫ ܠܗ اختصاص ܕܝܕܝ ܒܗܕܐ مجال. ܟܬܒܢ عن ܫܠܡܐ. مثلا ܚܒܪܘ ܐܡܝܪ ܟܐ ܗܘܐ ܟܬܒ عن ܕܥܪܬܐ ܕܐܢܫ̈ܐ ܠܒܪܛܠܐ. ܓܒܪܐܝܠ ܡܡܘܟܐ ܛܒܥ ܠܗ ܚܕ ܟܬܒܐ ܟܢܫܐ ܕܡܫܚܬܐ ܒܣܘܪܬ، ܒܠܫܢܐ ܡܕܢܚܝܐ، ܟܬܒ ܠܗ ܕܐܟܝ ܒܢܝܗ ܥܕܬܐ ܐܚܪܬܐ ܓܗܐ، ܐܝܬ ܗܘܐ ܠܗ ܚܕ ܡܢ ܕܐܢܝ ܡܫܘܚܬܐ. ܘܐܚܪܢܐ ܒܬܣܩܘܦܐ ܘܒܛܢܝܐ ܘܐܠܩܘܫ. ܣܢܝܩܐ ܝܘܚ إنه ܐܢܫ̈ܐ ܕܝܕܢ ܝܢܐ ܣܢܝܩܐ، ܠܐ ܒܣ ܐܚܢܢ ܝܘܚ ܣܢܝܩܐ ܬܝܒܚ ܣܒܪܐ، ܬܝܒܚ ܚܕ ܡܢܕܝ ܐܝܬ ܒܗ ܚܬܝܪܘܬܐ، ܠܐ ܐܝܟ ܙܠܗ ܬܡܐ ܕܚܙܐ ܩܛܠܐ، ܕܚܙܐ عراق، ܕܐܟܝ ܕܝܘܚ ܚܙܚ ܕܐܗܐ، ܝܥܢܝ ܡܢܕܝ ܟܐ حاصل ܐܟܐ ܒܐܬܪܐ ܕعراق، ܟܠܗ ܐܢܫ̈ܐ ܒܬ ܕܪܩܚ ܘܒܬ ܕܪܩܚ، ܠܐ، ܟܐܢ ܓܪܩܚ ܡܢܝ ܒܬ ܦܐܫ ܐܟܐ؟ ܦܐ ܐܢܫ̈ܐ ܣܢܝܩܐ ܝܢܐ إنه ܕܩܪܝ ܚܕ ܡܢܕܝ ܬܝܒ ܒܗ ܣܒܪܐ ܚܕܠܗ. ܦܐ ܚܝܠܐ ܟܬܒ عن ܣܒܪܐ، ܐܢܐ ܟܬܒ ܠܝ، ܐܚܪܢܐ ܟܬܒ، ܚܒܪ̈ܢܐ ܟܬܒ، ܡܚܘܪ̈ܐ ܟܬܒ. ܪܒܐ ܨܦܝܝ، ܝܥܢܝ ܬܚܒܐܝܬ تحديدا ܐܘܐ ܝܗܘܐ ܢܝܫܐ ܡܢ ܫܘܐܠܝ، إنه ܗܘܐ ܠܢ ܟܬܝܒܬܐ ܕܩܪܝ ܩܐ ܣܒܪܐ، ܩܐ ܚܝܘܬܐ ܚܕܬܐ، ܪܒܐ ܨܦܝܝ. ܐܝܟ ܡܫܘܚܬܐ، ܐܝܟ ܡܚܪܐ ܫܥܪ̈ܐ، ܐܝܬ ܠܘܟ ܚܕ ܡܢܕܝ ܡܫܡܥܬܢ ܗܪ ܓܘ ܕܐܘܐ ܓܒܐ ܕܣܒܪܐ ܝܢ ܚܝܘܬܐ ܒܣܝܡܬܐ، ܚܕ ܦܬܓܡܐ، ܚܕ مقطع؟ ܒ2018 ܙܠܢ ܐܢܐ ܘܚܕ ܚܒܪܝ، ܝܥܢܝ ܙܠܢ ܠܡܘܨܠ، ܘܐܝܟܐ ܕܚܘܫ ܠܒܝܥܐ، ܦܐ ܚܙܐ ܠܝ ܥܕܬ̈ܐ ܡܦܘܪܩܐ ܘܝܥܢܝ ܟܠܗ ܒܝܬܘܬ̈ܐ ܡܦܘܠܫܐ. ܦܐ ܟܡ ܟܬܒ ܠܝ ܚܕ ܐܟܡܐ ܬܘܢܝܐ ܒܠܫܢܐ ܥܪܒܝܐ ܘܟܐܢܐ ܦܝܫܐ ܗܠ ܕܐܗܐ، ܠܐ ܝܢ ܡܟܘܡܠܗ، ܝܥܢܝ ܡܫܘܚܬܐ ܐܢܐ ܚܫܒܢ إنه ܦܝܫܐ ܡܫܘܚܬܐ ܪܒܬܐ. ܣܦܪܢ ܚܕ ܡܢܕܝ ܕܝܗܒܠ ܣܒܪܐ، ܐܬܝ ܡܪܐ ܗܐ، ܣܒܪܐ، ܗܐ، ܒܣ ܫܡܘ ܐܢܐ ܕܐܟܝ ܚܠܩ ܠܝ ܣܒܪܐ ܡܢ ܬܡܐ. ܦܐ ܐܢܐ ܟܐܢ ܚܙܝܢ ܟܠ ܡܢܕܝ ܟܐ ܝܠܗ ܡܦܘܠܫܐ، ܝܥܢܝ، ܦܐ ܡܫܘܪܐ ܠܝ ܒܟܬܒܐ، ܟܬܒ ܠܝ: بعد الحرب سأعود تدريجيا إلى الموصل، أجمع فضلات الدبابات التي قتلت العراقيين وبقايا الرصاصات الطائشة التي أصابتنا، أجمعها جميعا، أجمعها عفوا، وأذيبها بدرجة حرارة قهرنا جميعا، ثم أصنع منها قلائد وأوزعها للعشاق مجانا. ܦܡܢ ܟܠ ܐܢܝ ܡܢܕܝܢ̈ܐ ܕܚܙܐ ܠܝ ܒܝܬܘܬ̈ܐ ܬܒܝܪ̈ܐ، ܟܠ ܡܢܕܝ ܡܦܘܠܫܐ، ܐܢܫ̈ܐ ܥܪܝܩܐ، ܝܥܢܝ ܐܢܐ ܐܡܝܪܝ ܕܐܟܝ ܒܬ ܠܐܝܡܢ ܐܢܝ ܘܕܐܟܝ ܒܬ ܬܝܒܝ ܕܡܕܒܢܐ ܘܬܝܒܢ ܚܕ ܡܢܕܝ ܕܚܘܒܐ، ܠܐܢ ܗܘ ܕܠܐ ܚܘܒܐ ܠܐ ܒܢܕ ܥܝܫܚ ܐܚܢܝ. ܗܕܟ ܝܠܗ ܫܪܪܐ. ܓܘ ܕܐܝܐ ܡܙܠܬܐ ܕܡܝܩܪܘܬܘܟ ܘܦܪܝܫܐܝܬ ܓܘ ܓܓܠܐ، ܓܘ ܡܓܠܐ، مجال ܕܣܦܪܘܬܐ، ܬܘܢܝܬܐ ܘܡܚܪܐ، ܩܢܝܬ ܚܕ ܡܛܝܡܢܬܐ، تقدير ܪܒܐ ܦܨܝܚܐ ܕܒܓܘܗ، ܝܥܢܝ ܐܢ ܗܘܐ ܫܘܟܢܐ ܝܢ ܣܗܕܘܬܐ؟ ܩܡ ܬܡܡܢ ܫܘܐܠܝ، ܡܓܘܒ ܠܝ ܗܐ ܝܢ ܠܐ، وبعدين ܕܐܡܪܢ ܡܝ ܝܠܗ ܢܝܫܐ ܕܝܝ. ܩܢܝܬ ܚܕ ܡܢܕܝ ܪܒܐ ܚܡܝܠܐ ܦܨܝܚܐ ܕܒܓܘܗ، ܡܐ ܝܠܗ ܗܘ ܡܢܕܝ ܘܬܕܝܢܝ ܡܩܪܘܒܬ ܠܗ ܐܕܝܘܡ ܝܘܡܐ ܐܝܟ ܫܘܟܢܐ، إهداء، شخص، مؤسسة، جهة؟ ܐܢܐ ܠܐ ܡܚܘܟܝ ܠܝ عن قصص ܚܝܠܐ، ܒܣ ܕܐܡܪܢ ܝܘܚ إنه ܚܕ إنجاز، ܚܕ ܢܨܚܢܐ. ܬܠܬ ܫܢ̈ܐ ܐܢܐ ܦܠܚ ܠܝ بمخيمات، ܚܙܢ ܗܘܐ، لأن ܐܢܐ ܚܕ ܡܢ ܢܝܫܐ ܕܝܕܝ إنه ܗܕܐ عنف ܕܐܟܝ ܡܚܘܠܚ ܠܗ إلى ܫܠܡܐ. ܦܚܙܐ ܠܝ ܝܠ̈ܐ ܙܥܘܪ̈ܐ، 8 ܫܢ̈ܐ، 9 ܫܢ̈ܐ، ܟܐ ܥܒܕܝ ܡܩܬܬܐ، ܡܩܝܣܐ ܟܐ ܥܒܕܝ ܬܦܢܓܝ̈ܐ ܟܐ ܡܩܬܠܝ ܐܢܗ، ܟܐ ܡܛܥܠܝ ܐܢܗ ܚܒܪ̈ܘܬܐ ܒܓܘܗ. ثقافة العنف والسلاح. ܗܐ، ܦܐ ܝܥܢܝ ܦܠܚ ܠܝ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ ܒمخيمات. ܘܟܬܒ ܠܝ، ܝܥܢܝ، قصص، ܐܢܐ ܚܝܠܐ ܟܐ ܡܙܕܥܝ ܐܢܝ قصص مرعبة ܟܡܐ ܡܢܝܗܝ، قصص ܕܐܢܫ̈ܐ ܕداعش ܘܐܢܝ ܕܝܗܘܐ ܠܕܟܝܬܐ ܕداعش. ܦܟܡ ܘܬܩܢ ܟܠܝܗܝ ܘܠܐ ܚܠܬ ܗܘܐ ܠܝ جرأة أنه ܕܟܬܒ عن ܐܢܫ̈ܐ ܕداعش، لأن ܗܘ ܕܝܗܘܐ ܟܬܒ عن ܐܢܐ ܡܢܕܝ ܟܐ ܗܘܐ ܠܗ معتبري ܠܗ أنه مثلا ܟܠܡ داعش. ܦܟܡ ܟܬܒܢ، ܘܝܥܢܝ ܚܝܠܐ ܐܢܫ̈ܐ ܟܡ ܐܡܪܝ ܠܝ أنه ܐܢܝ قصص رائعة ܝܢܐ ولازم ܕܡܘܬܩܝ، وحتى ܟܐ ܝܢܐ ܟܡ ܬܪܓܡܝ ܗܕܐ ܟܬܒܐ ܫܡܗ نساء داعش، ܟܐ ܝܢܐ ܟܡ ܬܪܓܡܝ ܠܗ ܠܠܫܢܐ ܐܢܓܠܝܙܢܝܐ، ܘܡܩܪܘܢܐ، ܝܥܢܝ، ܕܐܢܝ ܐܢܫ̈ܐ ܕܡܣܬܦܝܕܝ ܘܕܝܠܦܝ أنه ܡܐ ܟܐ ܥܒܕܐ حرب، ܟܐ ܥܒܕܐ ܩܛܠܐ ܘܟܐ ܥܒܕܐ أرامل، ܟܐ ܥܒܕܐ ܐܢܝ ܝܠ̈ܐ ܙܥܘܪ̈ܐ ܟܐ ܛܥܢܝ ܩܝܣܐ ܘܟܐ ܥܒܕܝ ܬܦܢܓܝ̈ܐ ܘܟܡ ܩܬܠܝ، ܡܛܥܠܝ ܡܚܒܪ̈ܘܬܐ ܓܘܗ. ܐܘܐ ܝܗܘܐ ܚܕ ܦܠܛܐ، ܚܕ عمل ܥܒܕ ܠܘܟ ܘܡܩܪܒܬ ܠܗ ܐܝܟ ܫܘܟܢܐ، ܒܣܡܐ ܓܢܘܟ. ܐܢܐ ܒܥܝܢ ܐܢܬ ܩܢܝܬ ܚܕ ܫܘܟܢܐ، ܚܕ هدية، ܚܕ تثمين، ܚܕ تقييم، ܘܬܡܢܝ ܥܒܕܬ إهداء، ܐܦܢ ܬܐ ܦܪܨܘܦܐ. ܐܢܐ ܚܙܢ ܗܘܐ ܠܗ. ܐܡܪܬ مثلا إهداء ܩܐ ܟܠܦܬܝ ܕܟܠܐ ܠܗ ܡܢܝ، ܩܐ ܒܒܝ ܕܩܡ ܡܠܦ ܠܝ، ܩܐ ܛܘܦܣܐ مثلا. ܩܢܝܬ ܚܕ جائزة ܘܟܒܬ ܗܕܬ ܬܐ ܫܩܠ ܠܝ جائزة. ܒܣ ܐܢܐ ܚܙܢ ܗܘܐ ܠܗ أنه ܗܕܐ جائزة ܝܗܘܐ، لأن إنجازي ܗܘܐ، ܘܠܐ ܚܠܬ ܗܘܐ ܒܬ ܡܫܓܠ ܗܘܐ ܠܗ ܗܕܐ مجال، ܐܢܐ ܡܫܘܓܠ ܠܝ. ܐܡ أشرار ܝܠܗ، ܐܡ ܓܘ ܐܡܐ. ܡܩܕܡ داعش ܫܩܠ ܗܘܐ ܠܝ ܬܪܬܝ ܬܠܬ جوائز ܐܟܐ، ܘܒܬܪ داعش ܬܪܬܝ ܐܚܪܢܐ جائزة ناجي نعمان. ܚܕ ܦܪܨܘܦܐ ܡܚܘܒܬ ܥܒܕܬ ܛܠܐ ܒܠܫܢܐ، ܒܠܫܢܐ ܥܪܒܝܐ ܘܠܫܢܐ ܣܘܪܝܝܐ. ܡܩܪܘܢܐ ܕܢܫܘܬܝ ܩܕܡܝܐ، لأن ܢܫܘܬܝ ܡܢ ܐܢܫ̈ܐ ܕܐܠܗܐ ܕܟܡܝܐ ܐܟܐ ܒܒܓܕܝܕܐ، ܐܢܫ̈ܐ بسطاء. ܝܥܢܝ حتى ܠܝܬ ܗܘܐ ܠܢ ܕܐܟܝ ܕܟܡ ܐܡܪܢ ܝܘܚ، ܠܝܬ ܗܘܐ ܠܢ ܠܐ مكتبة، ܠܝܬ ܗܘܐ ܠܢ ܟܬܒܐ ܒܒܝܬܐ، ܒܣ ܢܫܘܬܢ ܟܡ ܡܘܠܦܝ ܠܢ أنه ܕܐܟܝ ܗܘܚ ܐܢܫܐ ܡܩܡܝ ܟܠ ܡܢܕܝ، ܡܩܡܝ ܡܐ ܬܗܘܢ ܣܘܪܝܐ، ܡܩܡܝ ܡܐ ܬܗܘܢ ܡܫܝܚܝܐ، لازم ܬܗܘܢ ܐܢܫܐ. ܕܝܕܥܢ ܕܐܟܝ، ܦܡܩܪܘܢܐ ܐܝܕܐ ܢܫܘܬܝ لأن ܟܡ ܡܘܠܦܝ ܠܢ أخلاق، ܟܡ ܡܘܠܦܝ ܠܢ ܟܠ ܡܢܕܝ. ܒܣܡܐ ܓܢܘܟ، ܪܒܐ ܨܦܝܝ. ܒܣܡܐ ܓܢܘܟ. ܡܛܝܚ ܠدقيقة ܐܚܪܝܐ ܕܐܗܐ ܣܘܕܐ، ܘܝܗܘܐ ܒܣܝܡܐ، ܘܝܗܘܐ ܚܕ ܚܕܪܬܐ، ܚܕ جولة، ܐܡܪܚ ܡܘܬܪܢܬܐ مفيدة. ܡܘܕܝ ܒܥܝܬ ܚܬܡܬ ܒܚܕ ܡܡܠܠܐ ܐܚܪܝܐ؟ ܠܐ ܟܥܓܒ ܠܝ ܐܢܐ، دائما ܠܐ ܟܥܓܒ ܠܝ ܕܚܬܡܢ، ܒܣ ܬܠܝܚ ܬܘܢܝܬܐ ܝܥܢܝ ܒܝܢ ܡܩܪܘܢܝܐ. ܚܬܡܚ ܐܝܐ ܬܦܩܬܐ ܘܣܘܕܐ، ܠܐ ܝܠܗ ܚܬܡܬܐ ܕܟܠ ܡܢܕܝ، ܐܡܝܢܐ ܒܗܘܚ. مادام ܐܚܢܝ ܕܟܡܚ ܟܠܝܠܢ، ܟܢ ܐܢܫ̈ܐ ܕܐܟܐ ܕܝܢܐ ܒܐܬܪܐ ܘܟܢ ܐܢܝ ܕܝܢܐ ܡܗܓܪ ܬܘܬܒܘܬܐ. مادام أنه ܕܡܟ ܐܚܢܝ ܣܘܪ̈ܝܐ ܝܘܚ، لازم ܐܕܝ ܐܪܥܐ ܝܗܒܚ ܠܗ ܩܘܬܐ ܕܐܝܐ ܚܫܚܬܐ، ܕܐܝܐ كلمة. ܗܐ. ܡܕܡ ܐܢܐ ܣܘܪܝܐ ܝܘܢ، ܣܘܪܝܐ لازم ܐܝܬܠܗ ܡܢܕܝ ܩܕܡܝܐ ܠܫܢܐ، ܐܝܬܠܗ ܡܢܕܝ ܕܬܪܝ ܠܒܫܬܐ ܕܓܢܗ، ܐܝܬܠܗ ܡܢܕܝ ܕܬܠܬܐ ܐܟܠܬܐ، ܐܝܬܠܗ. ܦܐܚܢܝ ܝܠ̈ܐ ܕ7000 ܫܢ̈ܐ، ܠܐ ܟܨܝܪ أنه ܕܥܝܦܚ، ܒܣ ܟܡܚ ܩܠܐ ܕܛܠܩܐ ܕܪܩܚ. ܠܐ ܟܨܝܪ أنه ܡܐ ܕܚܙܚ ܡܢܕܝ ܫܕܡܚ ܠܗ بين قوسين سلبي، أنه ܕܡܥܪܩ ܠܢ، ܟܫܒܩ ܠܢ. ܘܐܚܢܝ لازم ܕܟܠܚ ܡܢ ܐܢܫ̈ܐ ܕܝܕܢ، مثلا، ܡܐ ܕܝܠܗ حاصل ܒܡܬܘܬܐ ܕܝܕܢ، ܟܢ ܒܐܩܠܝܡܐ ܘܟܢ ܐܟܐ، لازم ܕܟܠܚ، أنه ܠܐ ܒܣ ܟܬܒܚ ܘܩܪܚ ܘܙܠܢ ܐܬܒܚ ܒܐܘܕܐ ܕܝܕܢ ܘܠܐ ܡܚܟܚ ܡܘܠܚܐ. ܠܐ، لازم ܫܬܐܪܢ ܡܢ ܕܐܕܐ ܘلازم ܙܠܝ ܡܢ ܕܐܕܐ ولازم ܙܠܝ ܒܪܕ ܐܠܩܘܫ ولازم ܒܪܕ ܐܠܩܘܫ ܕܐܬܢ ܒܪܕ ܒܓܕܝܕܐ ܘܒܪܕ ܢܘܗܕܪܐ ܘܒܪܕ ܐܪܒܥܐܠܘ، لازم ܕܟܠܚ ܒܚܕܕܐ. ܡܣܒܒ ܬܝܒܢ ܕܡܚܦܨܚ ܠܫܡܐ ܕܣܘܪܝܐ، ܘܡܚܦܨܚ ܠܫܢܢ ܘܡܚܦܨܚ ܠܐܪܥܬܢ، لأن ܐܢܝ ܐܪܥܬܢ ܝܢܐ. ܐܘ ܕܒܐܝܕܢ ܦܠܛ ܠܢ ܡܢܗ ܠܐ ܒܕ ܦܠܛ ܠܢ. ܒܣ ܐܡ ܕܕܥܦܚ ܐܚܢܝ، ܐܡ ܕܠܐ ܟܠܐ ܡܢܢ ܚܒܪ̈ܘܬܢ ܕܝܢܐ ܠܒܪܝ، ܢܫܘܬܢ ܕܝܢܐ ܠܒܪܝ. ܦܣܘܪܝܐ، ܡܕܡܢ ܣܘܪܝܐ، ܫܡܐ ܪܒܐ ܝܠܗ ܗܕܐ. ܠܐ ܒܣ ܐܡܪܢ ܣܘܪܝܐ ܘܦܝܬܢ. ܒܣܡܐ ܓܢܘܟ. ܝܗܘܐ ܐܓܪܬܐ ܒܣܡܬܐ ܘܒܣܡܐ ܓܢܘܟ ܘܩܠܢ ܝܠܗ ܥܡ ܩܠܘܟ. ܗܘܝܬ ܒܣܝܡܐ ܪܒܐ ܕܗܘܐ ܠܘܟ ܐܪܚܐ ܡܝܩܪܐ ܥܡܢ، ܡܚܦܛܢܐ ܡܕܝܢܝܐ، ܡܬܢܝܢܐ، ܡܚܘܪܐ، ܥܠܝܡܐ، جميل الجميل. ܒܣܡܐ ܓܢܘܟ. ܪܫ ܪܫܝ ܘܒܣܝܡܐ. ܗܘܝܬ ܒܣܝܡܐ ܥܙܝܙܐ. ܐܦ ܐܚܬܘܢ ܚܙܝܢ̈ܐ ܡܝܩܪ̈ܐ ܗܘܝܬܘܢ ܒܣܝܡ̈ܐ ܕܗܘܐ ܠܘܟܘܢ ܥܡܢ ܗܠ ܚܠܩܝܬ̈ܐ ܐܬܝܢ̈ܐ. ܩܒܠܘܢ ܚܘܒܢ ܘܐܝܩܪܢ. ܦܘܫܘܢ ܒܫܝܢܐ ܘܫܠܡܐ.